ܚܙܝܢ̈ܢ ܡܘܚܒ̈ܐ، ܒܫܝܢܐ ܝܬܘܢ ܐܬܝܐ ܠAssyria TV. ܒܫܝܢܐ ܝܬܘܢ ܐܬܝܐ ܠܚܘܪܙܢ ܕܐܕܝܘܡ، ܝܠܗ ܚܘܪܙܐ ܒܘܬ ܚܕ ܦܪܣ ܚܙܘܐ ܐܚܘܢܐ ܩܐ Assyria TV. ܐܕܝܘܡ ܒܬ ܗܡܙܡܚ ܒܘܬ ܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ، AnBsat، ܕܦܪܣܐ ܗܘܐ ܒܐܘܪܚܐ ܕsatellite، ܒܐܘܪܚܐ ܕܣܗܪܐ، ܡܢ ܟܠܝܦܘܪܢܝܐ. AnBsat ܦܝܫܬܐ ܝܗܘܐ ܡܫܘܬܣܬܐ ܒܫܢܬܐ ܕ2011، ܘܕܘܙ 11/11/2011، ܘܟܠܝܠܗ، ܐܡܚ ܟܠܝܠܗ 14/10/2021، ܒܬܪ 10 ܫܢ̈ܐ ܟܠܝܠܗ AnBsat. ܩܡܘ ܟܠܝܠܗ AnBsat؟ ܩܡܘ ܒܫܘܪܝܐ ܡܫܘܬܣܬܐ ܝܠܗ، ܦܝܫܬܐ ܡܫܘܬܣܬܐ ܟܢܠ ܕAnBsat، ܘܩܡܘ ܒܗܝܓܗ ܟܠܝܠܗ، ܘܡܘܕܝ ܝܢܐ ܐܝܬܠܗ ܬܪܡܝܬ̈ܐ ܐܚܪ̈ܢܐ ܕܕܥܪܝ ܘܠܐ ܠܐ ܕܥܪܝ. ܐܢܐ ܒܘܩܪ̈ܐ ܟܠܗ ܒܬ ܓܘܒܚ ܥܠܝܗܝ ܐܕܝܘܡ ܒܐܘܪܚܐ ܕܐܪܚܢ ܝܕܝܕܐ ܕܝܠܗ ܐܬܝܐ ܡܢ ܐܬܪܐ ܕܐܡܪܝܟܐ ܠܐܟܐ، ܡܫܬܣܢܐ ܕܦܪܣ ܚܙܘܐ ܕܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ، ܡܝܩܪܐ ܢܝܢܘܣ ܬܪܢܝܢ، ܕܝܠܗ ܐܟܐ ܐܕܝܐ ܚܕ ܐܪܚܐ ܝܕܝܕܐ ܟܣܠܢ ܓܘ ܣܬܘܕܝܘ. ܒܫܝܢܐ ܝܘܬ ܐܬܝܐ ܡܢܢ ܡܝܩܪܐ ܢܝܢܘܣ. ܒܣܝܡܐ ܡܝܩܪܐ ܫܡܥܘܢ، ܗܡܢ ܐܗܐ ܠܐ ܡܨܢ ܐܢܐ ܬܢܢ ܐܢܐ ܐܪܚܐ ܝܘܢ، ܝܘܢ ܠܐܟܐ ܡܪܐ ܕܒܝܬܐ، ܕܐܟܝ ܕܐܗܐ ܒܝܬܐ ܝܠܗ ܒܝܬܐ ܕܐܘܡܬܢ. ܘܐܢܐ ܟܠ ܥܕܢܐ ܓܘ ܚܝܘܬܝ ܡܘܦܠܚ ܠܗܘܢ ܐܗܐ ܡܢܕܝ، ܩܕ ܐܚܢܢ ܐܝܟ ܒܢܘܢ̈ܐ ܒܢܬ̈ܐ ܕܚܕ ܒܝܬܘܝܬܐ، ܓܪܓ ܓܡܥܚ ܥܠ ܐܘܝܕܠܐ، ܓܪܓ ܗܡܙܡܚ ܡܢ ܐܘܝܕܠܐ، ܩܕ ܪܥܝܐ ܕܒܝܬܘܝܬܢ ܟܠܢ ܡܘܝܕܠܐ، ܡܘܓܪ ܬܢܝ ܗܡܙܡܚ ܠܗܘܢ، ܩܕ ܕܥܬܝܕ ܝܠܢ ܡܘܓܪ ܓܪܘܣܚ ܠܗܘܢ. ܘܒܕܘܙܘܬܐ ܐܢܐ ܒܚܕܝܐ ܝܘܢ ܓܘ ܒܝܬܝ ܐܕܝܘܡ ܕܝܘܢ ܝܬܝܒܐ ܘܦܪܨܘܦܐܝܬ ܕܝܘܢ ܡܢܘܟ ܗܡܙܘܡܐ. ܐܡܐ ܐܘܐ ܡܢܕܝ ܕܪܓܫܚ ܒܝܗ ܐܘܦ ܐܚܢܝ، ܒܣܝܡܐ ܪܒܐ. ܚܙܝܢ̈ܢ، ܩܕܡ ܡܫܪܚ ܚܘܪܙܢ ܘܕܪܫܚ ܒܝܗ ܐܝܐ ܨܒܘܬܐ ܕܝܘܚ ܗܡܙܘܡܐ ܒܝܗ AnBsat، ܒܥܝܢ ܡܢܘܟܘܢ ܟܠܘܟܘܢ ܟܡܐ ܕܝܡܨܝܬܘܢ، ܐܚܢܝ live، ܐܢ ܐܝܬܠܘܟܘܢ ܒܘܩܪ̈ܐ ܝܡܨܝܬܘܢ ܒܩܪܝܬܘܢ ܠܢ ܒܐܘܪܚܐ ܕFacebook، ܒܐܘܪܚܐ ܕYouTube، ܒܐܘܪܚܐ ܕܗܡܣܝܕܐ، website ܕܝܢ Assyria TV، ܝܡܨܝܬܘܢ ܥܒܕܝܬܘܢ like، ܝܡܨܝܬܘܢ ܥܒܕܝܬܘܢ subscribe، share، ܟܡܐ ܕܝܡܨܝܬܘܢ ܦܠܝܬܘܢ ܠܗ ܐܘܐ ܚܘܪܙܐ، ܘܐܘܐ ܚܕ ܡܢܕܝ ܗܝܪ ܪܒܐ ܪܒܐ ܩܐ Assyria TV ܘܩܐ ܝܕܥܬܐ ܕܡܛܝܐ ܠܟܠܗ ܐܢܫ̈ܐ. ܒܫܘܪܝܐ، ܚܝܠܘܟܘܢ ܒܫܬܣܬܐ ܕAnBsat ܡܐ ܝܗܘܐ ܩܕܡ 2011؟ ܩܡܘ ܡܫܘܬܣ ܠܘܟܘܢ AnBsat؟ ܐܢ ܩܝܡܢ ܡܢ ܫܘܪܝܐ ܥܠ ܕܐܗܐ ܡܢܕܝ ܗܡܙܡܚ، ܐܢܐ ܚܕ ܒܪܢܫܐ ܝܘܢ ܩܕ ܥܠ principle ܪܒܐ ܟܐ ܬܚܡܢܢ. ܥܠ ܦܘܢܐ ܪܒܐ ܠܐ ܝܘܢ ܬܘܚܡܢܐ، ܐܝܢܐ ܥܠ principle ܬܚܡܘܢܐ ܝܘܢ، ܩܕ ܒܚܙܝܐ ܝܘܢ ܐܢ ܒܥܝܚ ܐܘܡܬܢ ܓܡܥܚ ܥܠ ܐܘܝܕܠܐ، ܐܝܟ ܚܕ ܒܝܬܘܬܐ، ܩܕ ܡܨܚ ܝܗܒܚ ܫܩܠܚ ܡܢ ܐܘܝܕܠܐ، ܪܥܝܢܐ ܕܐܘܝܕܠܐ ܚܙܚ ܠܗܘܢ، ܠܒܐ ܕܐܘܝܕܠܐ ܚܙܚ ܠܗ، ܘܗܢܝܢܐ ܕܐܘܝܕܠܐ ܫܪܟܚ ܠܗܘܢ ܡܢ ܐܘܝܕܠܐ. ܚܙܐ ܠܝ ܗܘ ܡܢܕܝ ܟܡ ܥܠܝܐ ܝܠܗ ܩܕ ܡܨܚ ܫܬܣܚ ܚܕ ܕܢܐ media ܩܕ ܗܘܝܐ ܐܝܟ ܚܕ ܒܝܬܐ ܩܐ ܟܠ ܐܘܡܬܢ. ܐܚܪܢܐ ܠܐܟܐ ܠܐ ܚܠܛܚ. ܐܢܐ ܐܝ ܥܕܢܐ ܕܐܡܪܢ ܩܐ ܐܘܡܬܢ، ܝܠܗ ܐܚܟܝ ܩܐ ܒܘܬ ܐܘܡܬܢ. ܐܘܡܬܐ ܕܝܢ ܗܠ ܐܕܝܘܡ ܝܘܡܐ ܠܐ ܝܠܗ ܗܘܝܐ ܚܕ ܕܢܐ، ܡܘܓܟ ܬܢܝ، ܐܬܐ ܒܚܕ ܐܝܕܐ ܪܚܡܢܬܐ ܥܠ ܪܫܐ ܕܝܢ ܐܝܕܐ ܡܬܐ، ܝܢ ܐܝܟ ܒܒܐ ܝܢ ܐܝܟ ܝܡܐ. ܦܝܫܐ ܝܘܚ ܝܬܘܡ̈ܐ ܓܘ ܕܐܗܐ ܕܘܢܝܐ، ܘܗܝܟ ܚܕ ܠܐ ܝܠܗ ܗܘܝܬܐ ܩܕ ܡܨܚ ܚܕ ܝܘܡܐ ܝܬܒܚ ܚܙܚ ܡܘ ܐܬܝܬܐ ܝܠܗ ܒܪܫܢ ܓܘ ܕܐܗܐ ܒܪܝܬܐ، ܓܘ ܬܫܥܝܬܐ ܡܘ ܗܘܝܬܐ ܝܠܗ، ܩܕ ܗܠ ܐܕܝܘܡ ܝܘܡܐ ܗܘ ܡܢܕܝ ܟܡ ܐܢܢܩܝܐ ܓܘ ܚܝܘܬܐ ܕܚܕ ܐܘܡܬܐ، ܐܚܢܢ ܐܕܝܘܡ ܠܐ ܝܘܚ ܬܘܚܡܢܐ ܥܠܘܗ ܩܕ ܝܠܗ ܪܫܢܘܬܐ. ܐܡܝܪܝ ܗܘ ܡܢܕܝ ܩܕ ܡܨܢ ܐܢܐ ܥܒܕܢܗ، ܫܬܐܣܚ ܠܗ ܐܗܐ TV station، ܘܒܚܕ ܚܝܠܐ ܪܒܐ ܓܘܪܐ ܡܨܚ ܐܬܚ ܠܩܕܡܐ، ܩܕ ܡܨܚ ܟܠܗ ܐܘܡܬܐ ܫܪܟܚ ܠܗܘܢ ܓܘ ܕܐܢܝ ܬܚܡܢܝܬ̈ܐ، ܩܕ ܡܕܥܚ ܐܘܡܬܐ ܕܝܢ ܗܠ ܕܗܘ ܝܘܡܐ ܕܪܫܢܘܬܐ ܠܐ ܝܠܗ ܡܘܫܟܚܬܐ، ܠܐ ܡܨܐ ܐܙܠܐ ܠܩܕܡܐ. ܐܝܬܐ ܗܘ ܟܟܐ ܟܡ ܚܝܠܢܐ ܕܩܕ ܐܢܐ ܦܘܪܡܝ ܠܝ ܩܕ ܡܨܚ ܗܘܐ ܐܬܚ ܗܘܐ ܝܗܘܐ TV station، ܩܕ ܫܘܬܐܣܐ ܠܢ ܓܘ ܫܢܬܐ ܕܐܝܟ ܕܐܡܝܪܘܟܘܢ، ܝܘܡܐ ܕ11، ܝܪܚܐ ܕ11، ܘܫܢܬܐ ܕ2011. ܘܒܕܘܙܘܬܐ ܚܕ ܪܒܐ ܪܒܐ ܦܨܘܠܬܐ ܪܒܐ ܓܘܪܬܐ، ܐܝܢܐ ܪܒܐ ܡܢܬܝܢܬܐ ܫܩܝܠ ܠܢ ܘܚܫ ܠܢ ܠܩܕܡܐ. ܪܒܐ ܡܢܬܝܢܐ ܫܘܠܐ ܝܗܘܐ، ܘܟܠ ܚܕ ܡܢܕܝ ܡܘܓܟ ܬܢܝ، ܒܟܬܒܐ ܚܫ ܠܢ ܠܩܕܡܐ. ܪܒܐ ܨܦܝܝ، ܬܚܡܢܬܘܟ ܐܕܝܐ ܩܕܡ ܕܐܙܠܚ ܠܩܡܘܕܝ ܥܒܝܪܗ، ܬܚܡܢܬܘܟ ܕܝܬ ܡܘܬܒܗ ܒܫܘܪܝܐ ܕܩܐ ܫܬܐܣܬܗ، ܕܐܟܝ ܝܬ ܒܚܙܝܐ ܟܡܐ ܡܨܝ ܠܘܟܘܢ ܡܛܝܬܘܢ ܠܚܕ ܡܢܕܝ ܡܢܗ؟ ܗܠ ܡܛܝ ܠܘܟܘܢ ܠܗܘ ܡܢܕܝ ܕܒܥܝܬܘܢ ܐܠܗ؟ ܗܠ ܗܘ ܡܢܕܝ ܕܒܥܝܬܘܢ ܐܠܗ ܝܗܘܐ ܒܘܫ ܓܘܪܐ ܡܢ AMBSAT، ܒܠܟܐ ܒܘܫ ܓܘܪܐ ܡܢ ܨܒܘܬܐ ܕܥܡܢ ܟܠܗ؟ ܠܐ ܝܢ. ܦܐ ܐܚܬܘܢ ܕܐܟܝ ܚܙܝܬܘܢ ܐܘܐ ܥܕܢܐ 10 ܫܢ̈ܐ ܕܝܬܘܢ ܦܠܝܚܐ ܒܝܗ، ܡܘܕܝ ܓܪܘܣܬܐ ܡܓܘܪܘܣ ܠܘܟܘܢ، ܡܘܕܝ ܫܘܫܛܐ ܥܒܕ ܠܘܟܘܢ؟ ܐܗܐ ܒܘܩܪܐ ܚܕ ܒܘܩܪܐ ܝܠܗ ܩܕ ܕܘܙܘܬܐ ܟܠ ܚܕ ܒܢܝ̈ ܐܘܡܬܢ ܐܕܝܘܡ ܓܪܓ ܡܢ ܓܢܗ ܐܗܐ ܒܘܩܪܐ ܒܩܪ. ܟܠ ܚܕ ܗܕܡܐ ܕܐܘܡܬܐ ܕܝܢ ܐܕܝܘܡ ܓܪܓ ܓܢܗ ܝܬܒ ܘܐܗܐ ܒܘܩܪܐ ܒܩܪ، ܩܕ AMBSAT ܐܝ ܥܕܢܐ ܕܐܬܐ ܠܗ ܓܘ ܚܝܘܬܐ ܕܟܠܗ ܐܘܡܬܢ، ܘܐܝ ܥܕܢܐ ܕܥܒܝܪܗ ܓܘ ܒܬܘ̈ܬܐ ܕܟܠܗ ܐܘܡܬܢ، ܡܘܕܝ ܚܕܘܬܐ ܡܘܝܐ ܠܗ، ܡܘܕܝ ܫܘܫܛܐ ܡܘܝܐ ܠܗ، ܡܘܕܝ ܫܘܚܠܦܐ ܡܘܝܐ ܠܗ. ܟܠܗ ܐܘܡܬܢ ܒܠܗܙܐ ܦܪܝܫܐ، ܒܟܠ ܚܕ ܬܚܡܢܬܐ ܦܪܝܫܬܐ، ܡܘܝܐ ܠܢ ܟܠܗ ܡܘܬܐ ܠܢ ܓܘ ܚܕ ܒܝܬܐ، ܩܕ ܡܨܝ ܚܙܝ ܐܘܝܕܠܐ، ܡܨܝ ܒܥܝ ܩܐ ܐܘܝܕܠܐ. ܠܗܙܐ ܡܪܘܝܐ، ܠܗܙܐ ܡܕܢܚܝܐ، ܟܠܗ ܚܒܝܛܐ ܠܢ ܓܘ ܐܘܝܕܠܐ، ܩܕ ܝܕܥܚ ܐܚܢܢ ܝܘܚ ܐܚܘܢܘ̈ܬܐ، ܩܕ ܝܕܥܚ ܐܚܢܢ ܟܠܢ ܝܘܚ ܕܚܕ ܒܝܬܐ، ܡܢ ܚܕ ܒܒܐ ܝܡܐ ܐܚܢܢ ܐܬܝܐ ܝܘܚ. ܐܚܪܢܐ 10 ܫܢ̈ܐ، ܐܢܐ ܒܥܝܢ ܬܢܢ ܩܕ ܗܘ ܢܣܝܢܐ ܕܩܕ ܐܚܢܢ ܝܘܡܐܝܬ ܩܕ ܡܫܟܘܚܘܚ ܗܘܐ، ܒܪܫܚ ܗܘܐ ܠܩܕܡܐ، ܗܘ ܢܣܝܢܐ ܝܠܗ ܚܕ ܡܢܕܝ ܪܒܐ ܪܒܐ ܛܝܡܢܐ، ܩܕ ܐܚܢܢ ܩܢܝ ܠܢ ܓܘ ܕܐܢܝ 10 ܫܢ̈ܐ ܕܥܒܪ. ܘܟܐ ܡܨܢ ܬܢܢ ܒܠܟܐ ܕܚܕ ܐܢܫܐ ܗܘܐ ܠܗ PhD ܓܘ ܚܕ ܚܩܠܐ، ܐܝܢܐ ܐܚܢܢ ܐܗܐ PhD ܕܩܕ ܐܚܢܢ ܫܩܝܠܐ ܠܢ ܓܘ ܚܕ ܚܩܠܐ ܝܠܗ ܩܕ ܐܘܡܬܐ ܕܝܢ ܐܝܟܐ ܩܛܪܐ ܐܝܬ ܠܗ. ܗܘ ܩܛܪܐ ܕܐܟܝ ܒܪܝܐ ܝܠܗ ܓܘ ܐܘܡܬܢ، ܘܗܠ ܐܕܝܘܡ ܝܘܡܐ ܩܕ ܠܐ ܝܘܚ ܡܨܝܐ ܗܘ ܩܛܪܐ ܫܪܚ ܠܗ، ܘܕܐܟܝ ܐܗܐ ܩܛܪܐ ܗܝܟ ܥܕܢܐ ܠܐ ܫܪܐ، ܕܐܟܝ ܕܐܚܢܢ ܗܝܟ ܥܕܢܐ ܠܐ ܝܘܚ ܐܡܝܪܐ ܫܢܬܐ ܕܒܐܬܝܐ ܝܠܗ ܓܘ ܢܝܢܘܐ ܓܪܓ ܗܘܚ. ܫܢܬܐ ܕܒܐܬܝܐ ܝܠܗ ܓܪܓ ܗܘܚ ܗܘܐ ܓܘ ܢܝܢܘܐ. ܐܚܢܢ 7 ܒܛܒܚ، ܟܠ ܥܕܢܐ ܐܚܢܢ ܕܒܝܩܐ ܝܘܚ، ܒܚܙܝܐ ܝܘܚ ܓܘ ܟܠ ܫܘܬܐܣ̈ܐ ܕܝܢ، 7 ܒܛܒܚ ܒܕܒܩܐ ܝܢܐ، ܪܫܐ ܕܢܝܣܢ ܒܕܒܩܐ ܝܢܐ، ܪܒܐ ܐܝܬܢ ܙܘܝܚ̈ܐ ܩܕ ܒܕܒܩܐ ܝܘܚ ܐܘܡܬܢܝ̈ܐ. ܐܝܢܐ ܓܘ ܗܝܟ ܚܕ ܡܢܗ ܐܢܐ ܠܐ ܝܘܢ ܗܘܐ ܒܫܡܥܐ ܩܕ ܬܢܝ ܚܕ slogan ܦܠܛܝ ܩܕ ܫܢܬܐ ܕܒܐܬܝܐ ܝܠܗ ܓܘ ܢܝܢܘܐ. ܐܗܐ ܡܢܕܝ ܚܘܠܡܐ ܦܝܫܐ ܝܠܗ ܫܩܝܠܐ ܡܢ ܝܠ̈ܐ ܕܝܢ، ܡܢ ܕܐܢܝ ܩܕ ܒܬ ܐܬܝ ܥܠ ܦܬܐ ܕܐܗܐ ܕܘܢܝܐ. ܕܐܟܝ ܚܕ ܚܒܪܐ ܐܚܢܢ ܐܬܘܪ̈ܝܐ ܐܝܬܠܢ، ܩܕ ܝܠܗ ܒܕܒܩܐ ܡܢ ܟܠ ܚܕ ܐܘܡܬܐ ܐܚܪܬܐ. ܗܘ ܡܢܕܝ ܕܙܪܥܬ، ܗܪ ܗܘ ܡܢܕܝ ܒܬ ܚܨܕܬ. ܐܚܢܢ ܐܗܐ ܗܝܒܝ ܕܩܝܡܬܐ ܕܐܘܡܬܢ ܩܛܝܠܐ ܝܘܚ ܓܘ ܐܘܡܬܢ. ܕܐܟܝ ܒܥܝܚ ܚܨܕܚ ܠܗ ܐܗܐ ܩܘܝܡܐ ܕܐܘܡܬܢ. ܗܝܟ ܥܕܢܐ ܐܗܐ ܩܘܝܡܐ ܠܐ ܐܬܐ ܠܐܝܬܘܬܐ، ܕܐܟܝ ܕܐܚܢܢ ܠܐ ܝܘܚ ܦܘܠܚܢܐ ܥܠ ܩܘܝܡܐ ܕܐܘܡܬܢ. ܐܗܐ ܚܘܠܡܐ ܦܝܫ ܠܗ ܩܛܝܠܐ ܓܘ ܥܕܢܐ ܕܟܝܣܐ ܕܝܡܢ ܝܘܚ. ܐܗܐ ܚܘܠܡܐ ܩܛܝܠܘܢܐ ܓܘ ܗܢܝܢܐ ܕܝܢ، ܬܚܡܢܝܬ̈ܐ ܕܝܢ. ܒܕܐܘܐ ܦܘܠܚܢܐ ܕܦܪܣ ܚܙܘܐ، ܕܡܕܝܐ، ܕܓܠܝܢܪܘܬܐ، journalist، ܟܡܐ ܗܝܪܐ ܩܕ ܡܛܚ ܠܕܐܘܐ ܢܝܫܐ؟ ܘܐܚܬܘܢ ܦܠܚ ܠܘܟܘܢ ܠܕܐܘܐ، ܘܚܘܪܙܘܟ ܝܗܘܐ ܓܫܪܐ ܩܐ ܢܝܢܘܐ. ܦܐ ܟܡܐ ܡܛܝ ܠܘܟܘܢ، ܟܡܐ ܡܨܝ ܠܘܟܘܢ ܡܡܛܝܬܘܢ ܐܘܐ ܡܢܕܝ؟ ܡܚܝܬܘܢ ܠܗ ܚܕܐ ܓܗܐ ܐܚܪܬܐ ܐܘܐ ܙܪܥܐ؟ ܐܢܐ ܒܫܡܥܐ ܝܘܢ ܩܕ ܬܢܝܢ ܐܗܐ ܬܚܡܢܬܐ ܠܐ ܦܝܫܠܗ ܣܢܝܕܬܐ ܡܢ ܗܝܟ ܚܕ ܓܒܐ. ܠܐ ܦܝܫܠܗ ܣܢܝܕܬܐ ܡܢ ܓܒܢ̈ܐ ܕܫܘܬܐܣܢ، ܠܐ ܡܢ ܓܒܢ̈ܐ ܕܓܒܐ ܕܝܢ، ܠܐ ܡܢ ܓܒܐ ܕܥܕܬܐ ܕܝܢ، ܩܕ ܐܚܢܢ ܗܘܝ ܠܢ ܚܕ ܪܫܢܘܬܐ. ܘܐܗܐ ܚܕ ܟܬܪܐ ܝܠܗ ܪܒܐ ܓܘܪܐ، ܩܕ ܐܢ ܐܘܡܬܐ ܕܝܢ، ܕܐܟܝ ܓܘ ܫܪܝܬܐ ܐܡܝܪܝ، ܗܠ ܐܚܢܢ ܠܐ ܗܘܝ ܠܢ ܪܫܢܘܬܐ، ܚܫܘܒ ܗܘ ܒܝܬܐ ܠܝܬ ܠܗ ܡܪܐ. ܠܝܬܢ ܒܒܐ، ܠܝܬܢ ܝܡܐ، ܩܕ ܝܠ̈ܐ ܙܥܘܪ̈ܐ ܢܛܪܝ ܠܗܘܢ ܒܕܗܘ ܦܨܠܐ ܩܕ ܓܪܘܣܝ ܠܗܘܢ. ܐܝܐ ܪܫܢܘܬܐ ܐܝܬܠܢ ܦܨܠܐ ܡܢܗ. ܐܝܬܠܢ ܥܘܡܪ̈ܢܢ، ܐܝܬܠܢ ܪܫܢܘܬܐ، ܘܝܠܦ ܠܢ ܓܘ ܬܫܥܝܬܢ، ܡܫܬܐܠܢ̈ܐ ܕܥܘܡܪ̈ܢܐ، ܪ̈ܫܢܐ ܕܥܘܡܪ̈ܢܐ، ܝܗܘܐ ܪܫܢܐ ܕܐܘܡܬܐ ܡܢܕܪܫ، ܒܪܒܐ ܕܘܟܢ̈ܐ ܘܒܪܒܐ ܥܕܢ̈ܐ. ܡܢܕܪܫ ܐܝܬܠܢ ܓܒ̈ܐ، ܡܢܕܪܫ ܦܠܛܐ ܝܠܗ ܒܝܢ ܝܘܡܢ̈ܐ ܡܢܕܝܢ̈ܐ ܫܡܗ parliament، Assyrian Parliament، ܦܠܛܐ ܝܢܐ ܚܕ ܫܡܗ ܡܘܬܒܐ ܝܠܗ conference، Assyrian Conference، ܡܘܬܒܐ ܬܒܝܠܝܐ. ܐܝܬܠܢ ܫܘܬܐܣ̈ܐ ܪܒܐ ܦܠܝܚܐ ܝܢܐ ܠܗܕܟܐ ܡܢܕܝܢ̈ܐ. ܠܐ ܚܙܐ ܠܘܟܘܢ ܚܕ ܒܗܪܐ، ܚܕ ܒܠܒܘܨܐ ܕܒܗܪܐ ܦܠܛܐ ܝܠܗ ܡܢ ܚܕ ܫܘܦܐ ܡܐܟܐ ܠܐܟܐ، ܩܕ ܕܐܝܐ ܪܫܢܘܬܐ ܡܛܝܐ ܠܥܡܐ؟ ܗܘ ܡܢܕܝ ܟܡ ܩܕܡܝܐ ܩܕ ܓܪܓ ܠܐܟܐ ܥܠܘ ܕܘܙܘܬܐ ܥܩܒܚ ܝܠܗ، ܕܘܢܝܐ ܕܝܢ ܐܝܬܠܗ ܚܕ ܬܫܥܝܬܐ ܪܒܐ ܪܒܐ ܝܪܝܟܬܐ. ܐܝܢܐ ܐܢ ܐܚܢܢ ܕܥܪܚ ܓܘ ܐܚܟܝ ܟܡܐ ܐܠܦ̈ܐ ܫܢ̈ܐ ܩܕܡ ܐܕܝܐ ܗܠ ܐܕܝܐ ܗܡܙܘܡܐ ܝܘܚ، ܡܬܚ ܠܗ ܡܢ 4، 5 ܐܠܦ̈ܐ، 6000 ܫܢ̈ܐ ܩܕܡ ܐܕܝܐ ܗܠ ܐܕܝܘܡ ܝܘܡܐ. ܚܕܟܡܐ ܐܘܪ̈ܚܬܐ ܦܝܫܐ ܝܢܐ ܒܪܝܐ، ܩܕ ܗܘ ܡܢܕܝ ܟܡ ܡܦܫܡܢܐ ܩܕ ܐܢܐ ܒܥܝܢ ܐܕܝܘܡ ܠܐܟܐ ܩܐ ܕܝܘܟܘܢ ܬܢܢ ܐܗܐ ܝܠܗ. ܗܝܡܢܘܬܐ ܐܝܟ ܚܕ ܕܢܐ ܟܟܐ ܥܠ ܕܒܒܐ ܕܐܘܡܘܬ̈ܐ ܚܕ ܥܠ ܕܗܘ ܐܚܪܢܐ، ܗܝܡܢܘܝܬ̈ܐ ܡܘܦܠܚܐ ܝܢܐ ܩܕ ܓܘ politics ܘܓܘ control ܒܬ ܕܐܘܡܘܬ̈ܐ ܐܚܪ̈ܢܐ، ܡܘܦܠܚܐ ܝܢܐ religious leaders. ܩܕ ܗܘ ܡܢܕܝ ܟܡ ܛܘܦܣܐ ܫܦܝܪܐ ܟܐ ܡܨܢ ܐܕܝܘܡ ܐܢܐ ܩܐ ܕܝܘܟܘܢ ܡܝܬܝܢ ܐܗܐ ܝܠܗ. ܐܚܢܢ ܚܕ ܚܒܪܐ ܐܝܬܠܢ ܩܝܦܐ. ܩܝܦܐ ܠܐ ܝܠܗ ܡܥܢܝܘܗ ܚܕ ܡܢܕܝ ܗܘܐ ܙܚܡܐ، ܗܘܐ ܚܝܠܢܐ. ܩܝܦܐ ܒEnglish ܗܘܐ ܝܠܗ Caiaphas. Caiaphas ܝܗܘܐ leader of the religious leader ܝܗܘܐ ܕܝܗܘܕܝ̈ܐ. ܝܗܘܕܝ̈ܐ. ܥܕܢܐ ܕܡܫܝܚܐ. ܥܕܢܐ ܕܡܫܝܚܐ ܐܬܐ ܠܗ ܓܘ ܒܝܬܐ ܕܒܒܗ، ܐܢܝ ܙܘܙ̈ܐ ܡܚܝܐ ܠܗ ܥܠ ܐܪܥܐ ܘܫܘܪܐ ܠܗ ܒܟܦܪܐ ܒܕܐܗܐ ܒܕܐܘܐ. Caiaphas ܐܡܝܪܗ، ܐܘܐ ܐܬܝܐ ܝܠܗ ܒܙܢܝܣܢ ܡܚܪܒ ܠܗ، ܘܐܚܢܢ ܓܪܓ ܐܘܐ ܩܛܠܚ ܠܗ. Caiaphas ܝܗܘܐ ܦܘܠܚܢܐ ܩܐ governor ܕܪ̈ܗܘܡܝܐ ܓܘ ܝܣܪܝܠ. ܟܐܦܣ ܩܕ ܐܡܨ ܗܘܐ ܪܫܐ ܕܓܢܗ ܚܡܝ ܗܘܐ ܠܗ، ܘܡܘܓܒ ܬܢܝ ܕܐܟܝ ܕܝܗܘܐ religious leader، ܩܕ ܐܡܨ ܗܘܐ ܫܠܝܘܬܐ ܚܡܝ ܗܘܐ ܠܗ ܒܕܗܘ ܦܨܠܐ ܕܩܕ ܡܘܡܝܐ ܗܘܐ ܩܐ ܪ̈ܗܘܡܝܐ، ܩܕ ܝܗܘܕܝ̈ܐ ܒܬ ܚܡܝ ܠܗܘܢ ܬܚܘܬ control. ܟܐܦܣ ܡܓܒܘܪ ܗܘܐ ܠܗ ܩܕ ܩܐ ܡܫܝܚܐ ܩܛܠ. ܬܡܐ ܠܐܟܐ ܒܚܙܝܐ ܝܘܚ religious leaders ܓܘ ܙܒܢܢ ܩܕ ܐܚܢܢ ܒܚܙܝܐ ܝܘܚ ܓܘ 2000 ܫܢ̈ܐ ܩܕܡ ܐܕܝܐ، ܡܘܦܠܚܐ ܝܢܐ religious leaders ܩܕ ܐܡܨܝ ܐܘܡܘܬ̈ܐ ܐܚܪ̈ܢܐ ܬܚܘܬ control ܚܡܝ ܠܗܘܢ. ܘܐܟܐ ܪܒܐ، ܪܒܐ ܓܘܪܬܐ ܣܗܕܘܬܐ ܝܠܗ ܩܕ ܐܕܝܘܡ ܝܘܡܐ religious leader ܕܝܢ ܡܦܠܘܚܐ ܝܢܐ ܩܕ ܐܡܨܝ ܩܐ ܕܝܢ ܬܚܘܬ control ܚܡܝ، ܬܚܘܬ ܐܝܕܐ ܕܫܘܠܛܢܘܬ̈ܐ ܕܘܟܬܢܝ̈ܐ. ܫܘܠܛܢܐ ܕܩܕ ܐܕܝܘܡ ܚܟܘܡܐ ܝܢܐ ܥܠ ܐܪܥܐ ܕܐܒܗ̈ܬܐ ܕܝܢ. ܕܐܟܝ ܕܗܝ ܥܕܢܬܐ ܪ̈ܗܘܡܝܐ ܚܟܘܡܐ ܗܘܘ ܥܠ ܝܣܪܝܠ، ܟܐܦܣ ܦܘܠܚܢܐ ܗܘܐ ܩܐ ܪ̈ܗܘܡܝܐ ܩܕ ܝܗܘܕܝ̈ܐ ܡܫܠܝ ܠܗܘܢ ܘcontrol ܚܡܝ ܠܗܘܢ. ܐܕܝܘܡ ܝܘܡܐ religious leader ܕܝܢ، ܐܗܐ ܦܫܡܐ ܝܘܢ ܩܕ ܬܢܢ، ܡܢ ܓܒܐ ܕܩܕ ܫܘܠܢܐ ܕܐܠܗܐ ܥܒܕܝ ܠܗܘܢ، ܗܘ ܡܢܕܝ ܕܩܕ ܕܘܙܘܬܐ ܪܘܚܐ ܕܝܢ ܣܢܝܩܬܐ ܝܠܗ ܩܕ ܗܘܐ ܠܗ ܗܘ ܝܘܣܘܪܐ ܡܢ ܒܪܝܢܢ، ܡܢ ܐܠܗܢ، ܐܕܝܘܡ ܓܘ politics. ܐܢܐ ܟܐ ܡܨܢ ܬܢܢ religious leader ܕܝܢ ܐܕܝܘܡ ܗܠ ܒܪ̈ܟܟܐ، ܗܠ ܒܪ̈ܟܟܐ ܓܘ ܕܡܐ ܕܐܘܡܬܐ ܕܝܢ، ܡܘܓܒ ܬܢܝ، ܡܫܬܐܠܢ̈ܐ ܕܥܘܡܪ̈ܢܢ ܕܬܘܕܝܬܐ ܕܝܢ ܟܠܗ ܝܢܐ ܡܢ ܕܐܘܐ ܥܡܐ. ܘܐܢ ܬܝܢܐ ܡܢ ܕܐܘܐ ܥܡܐ، ܒܠܟܐ ܚܙܝܬܐ ܝܠܗ ܕܗܡܙܡܝ ܦܘܠܝܛܝܟ، ܕܗܘܐ ܠܗܘܢ ܚܕ ܚܙܝܬܐ ܕܓܢܗ. ܩܡܘ ܩܒܠܚ ܐܝܐ ܚܙܝܬܐ ܕܗܘܐ ܠܗ ܟܠ ܚܕ ܡܢ ܕܐܝܐ ܡܠܬ، ܡܢ ܕܐܘܐ ܥܡܐ، ܡܢ ܥܡܐ ܐܬܘܪܝܐ، ܐܢ ܕܗܘܐ ܠܗ ܚܕ ܚܙܝܬܐ، ܚܕ ܚܝܠ ܕܥܒܕ ܠܗ ܐܘ ܒܪܟܐ ܕܒܬܪܗ، ܩܡܘ ܠܐ ܩܒܠܚ ܠܗ ܡܢ ܡܛܪ̈ܢܐ ܘܡܢ ܩܫ̈ܐ ܘܡܢ ܦܛܪܝܪܟܐ؟ ܐܢܐ ܠܐ ܝܘܢ ܒܚܙܝܐ ܫܘܠܐ ܕܚܕ ܕܐܢܐ ܦܛܪܝܪܟܐ، ܝܢ ܫܘܠܐ ܕܚܕ ܥܠܢܐ، ܐܙܠ ܡܢ ܪܫܐ ܕܐܘܡܘܬ̈ܐ ܐܚܪ̈ܢܐ، ܝܗܒܠܬܐ ܫܩܠܬܐ ܗܘܝ ܠܗ ܘܒܘܬ ܦܘܠܝܛܝܩܐ ܝܬܒܝ ܗܡܙܡܝ. ܒܠܟܐ ܒܫܘܦܐ ܕܓܒܢ ܘܫܘܬܐܣܢ ܠܐ ܝܢܐ ܦܠܚܐ ܗܪ ܕܗܘ ܦܘܠܚܢܐ ܩܕ ܝܡܨܝ ܝܗܒܝ ܘܫܩܠܝ، لأنه ܒܣ ܕܗܘܝ ܬܚܘܬ ܫܘܠܛܢܐ ܕܡܫܬܐܠܢ̈ܐ ܕܘܟܬܢܝ̈ܐ ܕܥܡܡ̈ܐ ܐܚܪ̈ܢܐ ܠܐܪܥܬܢ، ܓܒܢ ܫܘܬܐܣܢ ܠܐ ܝܢܐ ܦܠܚܐ. ܩܡܘ ܚܙܚ ܠܗ ܚܕ ܡܢܕܝ ܢܘܟܪܝܐ ܠܥܘܡܪ̈ܢܢ ܦܠܚܝ ܐܘܐ ܦܘܠܚܢܐ؟ ܠܐ ܝܠܗ ܫܘܠܐ. ܐܕܝܘܡ ܝܘܡܐ، ܐܢ ܕܐܟܝ ܕܐܡܪܐ ܝܘܢ، 10 ܫܢ̈ܐ ܐܢܐ ܠܐ ܩܕ ܐܚܟܝ ܗܘܢ ܙܘܙ̈ܐ ܚܘܪܓܐ، ܠܐ ܩܕ ܐܚܟܝ ܗܘܢ ܥܕܢܝ ܡܘܬܒܐ، ܚܝܘܬܝ ܡܘܬܒܐ، ܪܒܐ research ܐܢܐ ܩܕ ܥܒܝܕܐ ܝܘܢ، ܒܚܙܝܐ ܝܘܢ ܩܕ ܥܠܢ̈ܐ ܕܥܕܬܢ ܐܕܝܘܡ ܓܢܝܗܝ ܒܝܕܥܝܐ ܝܢܐ ܪܫܐ ܕܐܘܡܬܐ. ܘܐܗܐ ܡܢܕܝ ܝܠܗ ܚܕ ܡܢܕܝ ܟܡ ܚܠܛܐ ܡܢ أساس، ܡܘܓܒ ܬܢܝ ܡܢ base، ܐܗܐ ܡܢܕܝ ܚܠܛܐ ܝܠܗ. ܘܟܡܐ ܓܗ̈ܐ ܕܩܕ ܗܘܝܬܐ ܝܠܗ، ܓܘܪܒܐ ܝܘܚ ܩܕ ܡܢܗ ܝܬܒܚ ܗܡܙܡܚ، ܩܕ ܡܦܪܡܚ ܩܬܗ، ܩܕ ܐܚܬܘܢ ܝܬܘܢ religious leaders، ܩܕ ܐܚܟܝ ܡܘܓܒ ܬܢܝ ܗܘ ܡܢܕܝ ܕܩܕ ܒܝܠܝ ܒܝܠ ܐܠܗܐ ܐܝܬܠܝ، ܐܘܢ ܚܕܬܝ ܠܗ، ܐܘܢ ܡܩܘܝ ܠܗ. ܠܐ ܝܠܗ ܫܘܠܐ ܥܒܪܝ ܓܘ politics. ܐܢ ܓܒ̈ܐ ܕܝܢ ܠܝܬ ܠܗܘܢ ܗܘ ܚܝܠܐ، ܫܒܘܩ ܐܢܝ ܚܝܠܐ ܡܚܝ ܠܗ ܝܕܥܝ ܡܘ ܝܢܐ ܥܒܕܐ. ܐܝܢܐ ܗܝ ܥܕܢܬܐ ܕܒܐܬܝܐ ܝܢܐ، ܫܡܐ ܕܝܢ ܡܬܘܒܐ ܝܢܐ ܡܫܝܚܝ̈ܐ ܓܘ ܕܐܘܐ ܐܪܥܐ ܕܩܕ ܐܚܢܢ ܝܠܗ ܒܩܪܝܐ ܝܘܚ ܐܪܥܐ ܕܐܒܗ̈ܬܢ، ܬܡܐ ܐܚܢܢ ܟܠ ܡܢܕܝ ܡܩܪܘܡܐ ܝܘܚ. ܥܕܢܐ ܒܚܙܝܐ ܝܘܚ ܪܫܐ ܕܫܘܠܛܢܐ ܒܬܝܒܐ ܝܠܗ ܡܢ ܦܛܪܝܪܟܐ ܕܝܢ ܗܡܙܘܡܐ ܝܠܗ ܒܘܬ ܚܕ ܡܢܕܝ، ܐܚܪܢܐ ܠܝܬܢ ܐܘܪܚܐ ܐܚܪܬܐ ܩܕ ܚܕ ܓܒܐ ܐܡܨ ܐܙܠ ܝܬܒ ܬܡܐ ܡܢ ܕܐܢܝ ܗܡܙܡ. ܐܢܝ ܓܢܝܗܝ ܒܝܕܥܝܐ ܝܢܐ ܪܫܐ ܕܐܘܡܬܐ، ܕܐܟܝ ܒܚܫܒܐ ܝܢܐ ܓܢܝܗܝ ܪܫܐ ܕܚܕ ܥܕܬܐ، ܒܚܫܒܐ ܝܢܐ ܓܢܝܗܝ ܪܫܐ ܕܟܠܗ ܕܐܗܐ ܐܘܡܬܐ. ܟܡܐ ܓܗ̈ܐ ܓܘܪܒܐ ܝܘܚ ܩܕ ܡܢ ܚܠܛܐ ܦܠܛܚ ܠܗܘܢ، ܐܝܢܐ ܡܘܓܒ ܬܢܝ، ܠܐ ܝܬܘܢ ܡܛܝܐ. ܠܐ ܗܘܝܐ ܗܠ ܕܗܘ ܝܘܡܐ ܕܩܕ ܐܡܪܢ ܐܢܐ 10 ܫܢ̈ܐ، ܐܢܐ ܒܐܠܦ̈ܐ ܐܠܦ̈ܐ PhD ܩܢܝܐ ܝܘܢ، ܒܦܘܠܚܢܐ ܩܫܝܐ، ܒinvestigations، ܒܥܒܪܬܐ ܓܘ ܠܒܐ ܘܓܘ ܗܢܝܢܐ ܕܟܠ ܕܐܢܝ ܗܕܡ̈ܐ ܩܕ ܐܚܢܢ ܐܝܬܠܢ ܓܘ ܐܘܡܬܢ. ܡܢ ܦܘܠܝܛܝܩܐ ܕܒܩܚ ܗܠ religious ܘܗܠ ܪܒܐ ܨܦܝܐ ܒܢܝ̈ ܐܘܡܬܢ ܩܕ ܐܚܢܢ ܥܒܝܪܐ ܝܘܚ ܓܘ ܒܬܘ̈ܬܐ. ܐܚܢܝ ܐܡܝܪ ܗܘܐ ܠܢ ܒܫܘܪܝܐ إنه live ܝܘܚ ܘܩܒܠܚ ܒܘܩܪ̈ܐ ܘܪ̈ܘܨܢܐ ܘܡܢܕܝ ܒܥܝ ܐܡܪܝ ܠܗ ܚܙܝܢ̈ܢ. ܐܝܬܠܢ ܡܢ ܗܪܡܙ ܠܘܟܘ ܒܝܪ، ܝܐܡܪ إنه AnBsat was an social media network for all the Assyrian nation worldwide. Welcome, Mr. Ninos. It's nice to hear you and see you on Assyria TV network. May God bless you and your family always for your work for our great nation. ܡܢܕܝܢ̈ܐ ܨܦܝܝ، ܒܣܝܡܐ ܪܒܐ ܡܝܩܪܐ ܗܪܡܙ. ܐܝܬܠܢ ܚܕ ܚܙܝܬܐ ܡܢ ܡܝܩܪܐ ܝܥܩܘܒ ܝܘܣܦ، ܐܡܪܐ ܝܠܗ، ܟܬܝܒܐ ܝܠܗ ܒܥܪܒܝ، إنه ܐܡܪܐ ܝܬܐ إنه ܠܝܬܠܢ ܪܫܢܘܬܐ، ܘܐܚܢܝ، ܝܥܢܝ ܐܢܝ ܝܥܩܘܒ ܝܘܣܦ، ܡܢܝ ܒܝܫ ܝܬܝܒܐ ܝܢܐ ܡܢܘܟ ܓܘ hotel ܓܘ ܓܘܬܪܣܠܘ، 19/3/2017، ܘܡܢ ܪܫܢܘܬܐ ܕܣܝܥܬܐ ܕUCAP. ܡܪܐ ܓܘܪܓ ܢܒܝܐ ܘܫܡܫܐ ܓܝܘܪܓܝܣ ܚܢܐ، ܡܫܟܘ ܘܝܥܩܘܒ ܒܪܕܝܣܢ. ܘܩܡ ܝܗܒܬ ܗܘܐ ܠܗܘܢ ܚܕ وعدة إنه ܒܬ ܣܢܕܬ ܠܗ إعلاميا ܓܘ AnBsat ܡܐܟ media. ܡܪܐ ܒܣ ܐܘܐ ܡܢܕܝ ܠܐ ܗܘܐ ܠܗ. ܐܘܐ ܡܚܙܘܝܐ ܝܠܗ إنه طبعا ܣܢܕܬ ܠܗ ܡܐܟ ܒܘܬ ܦܪܠܡܢ ܐܬܘܪܝܐ ܓܘ ܓܠܘܬܐ. ܝܥܢܝ ܐܢܝ ܚܕ ܡܢ ܪ̈ܘܨܢܐ ܕܝܢܐ ܐܡܝܪܐ. ܬܝܦ ܬܝܦ. ܚܙܢ ܐܢ ܐܝܬܢ ܡܢܕܝܢ̈ܐ ܐܚܪ̈ܢܐ. ܟܠܗ ܗܕܟܐ ܝܢܐ. ܡܘܕܝ ܐܡܪܐ ܠܡܝܩܪܐ ܝܥܩܘܒ ܝܘܣܦ ܘܒܘܬ ܕܐܝܐ إنه ܩܡ ܘܥܕܬ ܗܘܐ ܠܗܘܢ ܕܣܢܕܬ ܠܗ. ܝܥܢܝ ܐܝܐ ܚܙܝܬܐ ܕAnBsat ܐܕܝܐ ܒܬ ܗܡܙܡܚ ܡܢܕܪܫ ܩܡܘ AnBsat ܕܒܪܐ. ܐܝܐ ܚܙܝܬܘܟܘܢ ܝܗܘܐ ܗܕܟܐ ܘܗܘܡܙܡ ܠܢ ܒܘܬ ܕܐܝܐ ܚܙܝܬܐ. ܘܒܝܟܐ ܗܘܐ ܠܗ ܡܢܕܝ ܩܕ AnBsat ܦܝܫܬܐ ܝܠܗ ܕܒܪܬܐ، ܝܢ ܡܘܕܥ ܠܘܟܘܢ ܐܢܫ̈ܐ، 14 ܒܝܪܚܐ ܕ10 2021، ܫܩܠ ܠܘܟܘܢ ܦܘܣܩܢܐ إنه ܕܡܟܠܝܬܘܢ ܦܪܣܬܐ ܕAnBsat ܕܦܪܣܐ ܒܐܘܪܚܐ ܕsatellite ܘܟܠܐ ܠܘܟܘܢ. ܗܪ ܐܢ ܚܠܛܐ ܕܝܢܐ ܗܘܝܐ، ܘܐܝܬܢ ܐܘܐ ܒܘܩܪܐ ܒܬ ܐܬܚ ܠܗ. ܩܡܬܐ ܐܘܐ ܒܘܩܪܐ ܒܝܓܗ ܒܬ ܐܬܚ ܠܢ ܚܠܛܐ ܐܚܪܢܐ. Okay. ܐܢܐ ܟܘܡܐ ܕܩܕ ܬܘܚܡܢܐ ܝܘܢ ܥܠ AnBsat، ܗܘܝܬܐ ܝܠܗ ܡܢ ܐܠܦ̈ܬܐ ܕܟܬܒܐ. ܗܘ ܡܢܕܝ ܕܩܕ ܝܠܝܦܐ ܝܘܚ، ܢܣܝܢܐ ܥܒܝܕܐ ܝܘܚ، ܘܡܢ ܐܠܦ̈ܬܐ ܕܟܬܒܐ ܐܚܢܢ ܗܘ ܫܘܠܐ execute ܥܒܝܕܐ ܝܘܚ، ܚܝܫܐ ܝܘܚ ܠܩܕܡܐ. ܐܗܐ ܐܚܘܢܢ ܩܕ ܒܩܘܪܐ ܝܠܗ ܒܘܬ UCAP ܩܕ ܝܠܗ ܩܨܬ، ܫܡܫܐ ܓܘܪܓ ܢܒܝܐ ܝܠܗ ܚܕ، ܟܐ ܡܨܢ ܬܢܢ، ܐܝܟ ܚܕ ܡܠܐܟܐ، ܪܒܐ ܪܒܐ ܪܘܚܗ ܒܣܝܡܬܐ ܒܪܢܫܐ، ܡܠܝܐ ܡܢ ܚܘܒܐ ܕܐܘܡܬܐ، ܘܡܠܝܐ ܡܢ ܗܝܒܝ ܩܐ ܗܘܝ ܠܗ ܩܐ ܐܘܡܬܐ ܐܡܨܐ ܡܝܬܝܐ ܠܗ ܪܫܢܘܬܐ. ܐܚܟܝ ܗܘ ܡܢܕܝ ܕܩܕ ܐܡܪܐ ܝܘܢ ܐܚܪܢܐ ܥܒܕ ܠܢ، ܗܘ ܡܢܕܝ ܕܩܕ ܒܟܬܒܐ ܒܪܫ ܝܘܚ ܠܩܕܡܐ. ܐܚܢܢ ܐܗܐ ܟܬܒܐ ܩܪܝܐ ܝܘܚ ܪܒܐ ܡܢ ܓܠܕܐ. ܘܐܝ ܥܕܢܬܐ ܕܒܚܙܝܐ ܝܘܚ ܚܕܟܡܐ ܗܕܡ̈ܐ ܗܪ ܓܘ ܪܫܢܘܬܐ ܕUCAP، ܒܚܙܝܐ ܝܘܢ ܐܗܐ ܡܢܕܝ ܫܩܝܠܐ ܗܘܐ ܒܡܣܚܪܐ، ܒܓܚܟܐ. ܘܐܢܐ ܡܢ ܟܠܗ ܕܐܢܝ ܪܫܢܘܝܬ̈ܐ ܝܘܢ ܫܩܝܠܢ، ܬܢܚ ܡܢ ܟܠ ܚܕ ܗܕܡܐ ܕܪܫܢܘܬܐ ܕUCAP ܩܕ ܝܘܚ ܫܩܝܠܐ ܝܘܚ، ܘܩܬܝܗܝ advice ܝܗܒܐ ܝܘܚ ܐܘܪܚܐ ܕܘܙ ܡܘܕܝ ܝܠܗ. ܐܝܢܐ ܐܢܝ ܕܩܕ ܓܘ ܪܫܢܘܬܐ ܝܗܘܘ، ܓܚܟܐ ܗܘܐ ܒܟܠ ܕܐܢܝ ܐܢܫ̈ܐ ܐܚܪ̈ܢܐ. ܕܒܝܩܐ ܗܘܐ ܐܗܐ ܡܢܕܝ ܐܝܟ ܛܠܬܐ ܝܢ ܚܕ ܡܣܚܪܘܬܐ. ܝܥܢܝ ܠܐ ܝܬ ܚܙܝܐ ܗܘ ܫܪܝܪܘܬܐ ܕܦܘܠܚܢܐ ܟܣܠܗ ܗܠ ܕܗܝ ܕܪܓܐ ܕܝܡܨܬ ܣܢܕܬ ܠܗ ܘܬܐܙܬ ܒܬܪ ܚܒܪܘܟ. ܕܐܟܝ ܕܐܡܪܐ ܝܘܢ، ܫܡܫܐ ܓܝܘܪܓܝܣ. ܠܐ ܝܘܢ ܒܐܡܪܐ ܐܚܢܝ، ܠܐ ܝܘܢ ܒܐܡܪܐ ܠܚܕ ܫܡܢܐ، ܐܝܬ ܗܘܐ ܐܢܫ̈ܐ ܒܝܠܗ، ܠܐ ܝܘܢ ܒܐܡܪܐ ܟܠܗ ܘܠܐ ܝܘܢ ܒܐܡܪܐ. ܐܝܬ ܗܘܐ ܐܢܫ̈ܐ ܓܘ ܕܐܗܐ ܛܠܬܐ، ܩܕ ܝܗܘܐ ܐܚܟܝ ܩܐ ܡܥܒܪܬܐ ܕܥܕܢܐ، ܝܢ ܩܢܝܬܐ ܕܫܡܐ، ܝܢ طيب، ܚܛܪ ܕܐܢܝ ܕܝܢܐ ܫܪܝܪ̈ܐ ܘܦܠܚܐ ܨܦܝܝ، ܩܡܘ ܚܛܪ ܕܐܢܝ ܠܐ ܝܡܨܚ ܗܝܪܚ ܘܥܒܕܚ؟ ܐܢ ܐܚܪ̈ܢܐ ܒܬ ܬܠܚܝ ܗܘܘ ܠܗ ܗܘ ܡܢܕܝ ܕܐܢܝ ܒܥܝ ܗܘܘ ܒܢܝ ܗܘܘ ܠܗܘܢ. ܩܡܘ AMBSAT ܟܠܐ ܠܗ؟ AMBSAT ܟܠܐ ܠܗ ܕܐܟܝ ܕܐܡܪܢ، ܗܘ ܡܢܕܝ ܕܟܬܒܐ ܩܐ ܕܝܝ ܬܢܘܝܐ ܝܠܗ، ܗܘ ܟܬܒܐ ܩܐ ܕܝܝ ܐܡܝܪܗ ܓܪܝ ܐܕܝܘܡ AMBSAT ܕܘܪܐ، ܩܕ ܓܢܗ ܒܘܫ ܡܩܘܝܐ ܠܗ ܘܐܬܝܐ ܐܣܦܪ ܡܢ ܒܬܪ 10 ܫܢ̈ܐ، ܐܗܐ mission، ܗܘ ܡܢܕܝ ܕܫܩܠܬܘܢ ܗܘܐ ܒܓܕܠܗ، ܓܪܝ ܟܠܝܐ، ܩܕ ܩܐ 10 ܫܢ̈ܐ ܐܚܪ̈ܢܐ ܬܚܡܢܐ ܐܬܝܐ ܠܩܕܡܐ، ܘܒܘܫ ܚܝܠܢܬܐ ܡܢ ܩܕܡ ܥܕܢܐ ܗܘܝܐ. ܝܥܢܝ ܟܠܐ ܠܗ ܚܛܪ ܚܙܝܐ ܡܘܕܝ ܚܠܛܐ، ܡܘܕܝ ܡܢܕܝܢ̈ܐ ܠܐ ܡܨܝ ܠܗ ܥܒܕܐ ܠܗܘܢ ܐܘ ܚܠܛ ܠܗ ܒܝܗ، ܩܕ ܕܥܪܐ ܡܕܪܣܐ ܠܗܘܢ ܘܬܐܙܐ ܠܩܕܡܐ. ܐܕܝܐ ܗܕܟܐ ܝܗܘܐ ܬܚܡܢܬܐ. ܬܢܢܘܟ ܩܨܬ ܕܟܬܒܐ ܡܘܕܝ ܝܠܗ. ܟܬܒܐ ܩܕ ܐܚܢܢ ܐܝܬܠܢ ܩܐ ܩܘܝܡܐ ܕܐܗܐ ܐܘܡܬܐ ܐܗܐ ܝܠܗ. AMBSAT ܐܬܐ ܠܗ ܡܘܬܒ ܠܗ mission statement. ܓܘ mission statement ܐܚܢܢ ܡܕܘܥܐ ܝܘܚ ܩܕ ܐܚܢܢ ܒܬ ܟܠܚ ܗܘ ܕܩܕ ܒܥܐ ܐܗܐ ܢܝܫܐ ܥܠܝܐ ܡܡܛܝ ܠܗ ܥܠ ܕܘܟܬܗ. ܘܒܬ ܟܠܚ ܕܪܩܘܒܠ ܕܗܘ ܕܩܕ ܒܥܐ ܬܠܚ ܩܐ ܐܘܡܬܐ ܕܝܢ. ܐܚܢܢ ܡܘ ܥܒܕ ܠܢ ܓܘ ܕܐܢܝ 10 ܫܢ̈ܐ؟ ܐܗܐ mission statement ܡܘܬܝܐ ܠܢ، ܡܘܚܙܝܐ ܠܢ ܩܐ ܟܠܗ ܕܘܢܝܐ. ܥܠ ܕܒܒܐ ܕܕܘܢܝܐ ܩܕ ܐܚܢܢ ܐܝܬܠܢ، ܕܒܩܚ ܡܢ ܟܠ ܚܕ ܡܠܬ ܕܩܕ ܐܬܢ ܡܬܬܐ ܩܡ ܥܝܢܘܟ، ܡܢ KRG ܕܒܩܚ، ܡܢ ܬܘܪܟܝܐ ܕܒܩܚ، ܡܢ ܥܪܒܝܐ ܕܒܩܚ، ܡܢ ܟܠ ܚܕ ܕܒܩܚ. ܐܝܕܢ mission statement ܕܝܢ ܚܙܝܐ ܠܗ، ܠܐ ܡܨܝ ܗܘܐ ܩܒܠܝ ܗܘܐ ܩܐ ܗܕܟܐ entity ܒܕܐܗܐ ܦܨܠܐ ܐܬܝܐ ܘܛܠܒܐ ܙܕܩܐ ܩܐ ܐܘܡܬܗ ܘܚܪܬܐ ܐܪܥܐ ܕܐܒܗܬܗ ܩܕ ܐܚܪܢܐ ܫܩܠ ܠܗܘܢ. ܐܗܐ ܚܘܠܡܐ ܩܛܝܠܗ ܗܘܐ ܡܢ ܩܕܡ ܐܚܢܢ ܒܪܚ ܗܘܐ ܡܢ ܝܡܢ. ܐܝܢܐ AMB ܐܬܐ ܠܗ ܐܗܐ ܚܘܠܡܐ ܩܕ ܐܚܪܢܐ ܡܚܙܝܐ ܗܘܐ ܠܗ ܩܐ ܒܢܘܢ̈ܗ ܘܩܐ ܒܢܬ̈ܗ. ܘܐܝܕܢ ܕܐܗܐ mission statement ܐܚܢܢ ܡܘܚܙܝܐ ܠܢ، ܐܚܢܢ ܗܘܐ ܠܢ target. ܓܪܝ ܡܫܝܚܐ ܡܐܬ. ܟܐܦܣ ܐܡܝܪܗ ܡܫܝܚܐ ܓܪܝ ܡܐܬ. ܟܘܢ ܟܐ ܝܕܥ ܠܗܘܢ ܡܫܝܚܐ ܐܬܝܐ ܝܗܘܐ business ܕܐܢܝ ܡܚܪܒ ܗܘܐ ܠܗ. ܐܕܝܘܡ AMB ܐܬܝܬܐ ܝܠܗ business ܕܝܢ ܟܐܦܣ، ܩܕ ܝܢܐ ܪ̈ܫܢܐ ܕܥܕܬܐ ܕܝܢ، ܩܕ ܐܕܝܘܡ ܐܗܐ ܡܢܕܝ ܐܢܐ ܠܐ ܝܘܢ ܚܕܝܐ ܩܕ ܡܘܕܘܝܐ ܝܘܢ، ܩܕ ܪܒܐ ܒܐܫܟܪܐ ܓܘ ܝܘܡܐ ܒܗܪܢܐ ܡܘܚܙܐ ܠܗܘܢ ܓܢܝܗܝ، ܩܕ ܕܐܟܝ ܓܢܝܗܝ ܙܘܒܢܘܢ ܩܐ ܢܘܟܪ̈ܝܐ. ܘܗܝܡܢܘܬܐ ܕܝܢ، ܗܝܡܢܘܬܐ ܕܚܪܬܐ ܩܕ ܐܚܢܢ ܐܝܬܠܢ ܡܫܝܚܝܘܬܐ، ܒܕܗܘ ܦܨܠܐ ܩܐ ܕܝܢ ܡܒܪܘܟܐ ܝܢܐ ܩܡ ܐܩܠܬ ܢܘܟܪ̈ܝܐ. ܐܢܐ ܒܚܙܝܐ ܝܘܢ ܐܕܝܘܡ ܝܘܡܐ ܐܘܡܬܐ ܕܝܢ ܓܘ ܕܐܗܐ challenge ܝܠܗ. ܡܢ ܕܗܘ ܝܘܡܐ ܕܟܐܦܣ order ܝܗܒܠܗ ܡܫܝܚܐ ܓܪܝ ܡܐܬ، ܐܕܝܘܡ ܥܠܢܐ ܕܥܕܬܢ ܒܐܡܪܐ ܝܢܐ AMB ܓܪܝ ܡܝܬܐ. ܐܘܐ ܟܬܒܐ ܕܝܬ ܗܡܙܘܡܐ ܒܝܗ، ܡܐ ܝܠܗ ܐܘܐ ܟܬܒܐ؟ ܐܘܐ ܟܬܒܐ ܐܢܐ ܫܡܝܥܢ ܡܢ ܥܠܢܐ ܕܥܕܬܢ، ܠܐ ܡܢ ܢܘܟܪܝܐ، ܩܕ ܚܕ ܟܬܒܐ ܐܝܬ ܗܘܐ ܓܪܫ ܠܗ ܩܐ ܐܠܗܐ، ܩܘܪܒܐ ܕ1600 ܫܢ̈ܐ ܩܕ ܟܬܒܝ ܗܘܐ ܠܗ. ܐܝܢܐ ܕܗܠܐ ܝܗܘܐ ܐܚܟܝ ܟܬܒܐ ܐܘܪܝܬܐ، ܟܬܒܐ ܥܬܝܩܐ. ܓܪܫ ܠܗ ܩܐ ܐܠܗܐ، ܚܕ ܟܬܒܐ ܟܬܒ، ܐܢܐ ܠܐ ܝܘܢ ܒܣ ܕܗܘ ܟܬܒܐ ܗܡܙܘܡܐ. ܐܗܐ ܚܕ ܟܬܒܐ ܝܠܗ ܕܩܘܝܡܐ ܕܐܘܡܬܐ ܐܬܘܪܝܬܐ، ܩܕ ܦܝܫܐ ܝܠܗ ܫܘܪܝܐ ܒܟܬܒܐ 10 ܫܢ̈ܐ ܩܕܡ ܐܕܝܐ، ܐܝ ܥܕܢܬܐ ܕAMB ܒܪܐ ܠܗ ܡܢ ܝܡܐ. ܘܐܗܐ ܟܬܒܐ ܒܬ ܦܪܩ ܠܐ 1600 ܫܢ̈ܐ ܐܚܪ̈ܢܐ، 10 ܫܢ̈ܐ ܐܚܪ̈ܢܐ ܒܬ ܦܪܩ، ܐܝ ܥܕܢܬܐ ܕܐܘܡܬܐ ܕܝܝ ܦܠܛܐ ܡܢ ܚܘܬ ܕܐܗܐ ܢܝܪܐ ܨܘܢܐ. ܐܢܐ ܠܐ ܫܒܩܢ. ܐܝܬܢ ܚܕܟܡܐ ܬܚܡܢܝܬ̈ܐ، ܐܝܬܢ ܚܕܟܡܐ principles ܩܕ ܐܪܝܐ ܐܝܬ ܠܗ، ܚܕܟܡܐ principles ܩܕ ܢܫܪܐ ܐܝܬ ܠܗ، ܘܚܕܟܡܐ principles ܐܝܬ ܠܗ crocodile. ܐܗܐ ܕcrocodile ܪܒܐ ܨܦܝܝ ܝܠܗ. ܝܡܐ، ܐܝ ܥܕܢܬܐ ܕܙܪܥܗ ܦܠܛܐ ܝܢܐ ܡܢ ܓܘ ܒܝܬܐ، ܟܐ ܗܘܝܐ ܒܢܛܪܗ ܝܠܣܘܪܗ ܡܢ ܐܝܕܐ ܕܒܒܐ ܕܓܢܗ. Crocodile ܐܝ ܥܕܢܬܐ ܕܡܢ ܒܝܬܐ ܦܠܛܝ، ܐܘܪܙܐ ܟܐ ܐܬܐ ܩܕ ܐܟܠ ܠܗܘܢ. ܝܡܐ ܓܪܓ ܦܠܫܐ ܡܢ ܒܒܐ، ܡܚܝܐ ܠܗ ܩܕ ܐܙܠ ܠܘܝܒܐ، ܢܛܪܐ ܒܢܘܢܗ. ܩܕ ܢܛܪܐ ܝܠܗ. ܐܕܝܘܡ ܐܢܐ ܦܝܫܢ ܫܘܕܪܐ ܒܐܝܕܐ ܕܐܠܗܐ ܐܝܟ ܚܕ ܢܒܝܐ ܩܐ ܐܘܡܬܐ ܐܬܘܪܝܬܐ. ܐܢ ܚܙܚ ܪܒܐ ܢܒܝ̈ܐ ܗܘܝܢܐ ܓܘ ܝܗܘܕܝ̈ܐ. ܐܢ ܝܕܥܚ Elijah، ܚܕ ܐܢܐ ܝܗܘܐ ܢܒܝܐ ܕܝܗܘܕܝ̈ܐ، ܚܕ ܕܘܟܬܐ ܒܐܡܪܐ، 100 ܕܐܢܐ ܢܒܝ̈ܐ ܓܢܝܗܝ ܛܘܫܝܐ ܗܘܘ ܓܘ ܚܕ ܓܦܐ. ܚܕ ܓܫܩ ܟܡܐ ܢܒܝ̈ܐ ܐܝܬ ܗܘܐ ܩܕ ܓܢܝܗܝ ܓܘ ܚܕ ܥܕܢܐ ܛܘܫܝܐ ܗܘܘ 100 ܓܢܬ̈ܐ ܓܢܝܗܝ ܓܘ ܚܕ ܓܦܐ، ܩܕ ܡܠܟܐ ܕܝܣܪܝܠ، ܡܠܟܐ ܕܓܢܝܗܝ ܠܐ ܩܛܠ ܠܗܘܢ. ܐܕܝܘܡ ܐܢܐ ܒܚܙܝܐ ܝܘܢ ܡܫܬܐܠܢܘܬܐ ܕܓܢܝ، ܩܕ ܙܪܥܐ ܕܓܢܝ ܦܪܩܢ ܠܗܘܢ ܡܢ ܐܝܕܬ̈ܐ ܕܐܢܝ ܥܠܢ̈ܐ، ܩܕ ܐܕܝܘܡ ܐܢܐ ܫܡܝ ܡܬܒܝܢ ܒܒܐ ܕܐܗܐ ܐܘܡܬܐ. ܐܢܐ ܝܘܢ ܝܡܐ ܘܒܬ ܢܛܪܢ ܝܠܝ. ܠܐ ܫܒܩܢ ܐܢܝ ܕܒܚܐ ܥܒܕܝ ܠܗܘܢ ܝܠܝ ܩܐ ܢܘܟܪ̈ܝܐ. ܐܬܝ ܡܪܬܐ، ܐܬܝ ܒܬ ܢܛܪܬ ܠܗ، ܐܬܝ ܬܐ ܝܡܐ. ܗܐ. ܒܫܘܪܝܐ ܒܓܢܘܟ ܝܡܨܬ، ܒܘܩܪܐ ܟܪܝܚ، ܒܓܢܘܟ ܝܡܨܬ ܥܒܕܬ ܚܕ ܡܢܕܝ، ܠܐ ܓܪܓ ܗܘܐ ܡܢܘܟ ܗܝܪܢܐ، ܕܗܘܐ ܡܢܘܟ ܐܢܫ̈ܐ ܣܢܕܢ̈ܐ، ܗܪ ܓܘܓܝ ܒܕܗܝ ܬܚܡܢܬܐ ܕܝܘܟ ܩܕ ܝܡܨܝ ܫܚܠܦܝ، ܩܐ ܕܐܘܐ ܩܘܝܡܐ ܕܡܪܝܬܐ 10 ܫܢ̈ܐ ܡܢܚܐ ܢܝܢܘܣ ܐܚܘ ܡܪܐ ܝܠܗ ܫܢܬܐ 2050، 30 ܫܢ̈ܐ ܐܚܪ̈ܢܐ، ܟܘܡܐ ܕܗܘܐ ܩܘܝܡܐ ܒܣܦܪܚ ܠܗ ܟܠܢ ܘܟܠܢ ܒܥܝܚ ܠܗ ܐܘܐ ܩܘܝܡܐ ܘܩܝܡܬܐ ܕܐܫܘܪ ܚܕܐ ܓܗܐ ܐܚܪܬܐ. ܒܣ ܐܢܫ̈ܐ ܡܪܐ ܝܢܐ، ܗܘ ܡܢܕܝ ܕܚܫܡܝܐ، إنه ܐܝܬ ܩܨܬܐ ܐܚܪܢܐ. ܠܐ ܝܠܗ ܒܣ ܩܛܠܬܐ ܕܡܫܝܚܐ، إنه ܡܫܝܚܐ ܓܪܓ ܡܐܬ. ܡܪܐ ܝܢܐ ܠܐ، ܡܫܝܚܐ ܚܠܛ ܠܗ. ܝܥܢܝ ܐܢܐ ܐܕܝܐ ܠܐ ܝܘܢ ܡܕܡܘܝܐ ܩܨܬ، ܒܣ ܩܕ ܐܢܫ̈ܐ ܗܪ ܡܢ ܕܗܝ ܗܡܙܡܬܘܟ ܟܐ ܐܬܢ. ܡܪܐ ܝܢܐ ܡܝܩܪܐ ܢܝܢܘܣ ܚܠܝܛܐ ܝܠܗ. ܚܠܝܛܐ ܝܠܗ ܒܐܘܪܚܐ ܕܗܡܙܡܬܐ، ܚܒܪ̈ܢܐ ܓܪܓ ܠܐ ܦܠܛܝ ܗܘܘ ܡܢܗ ܦܠܝܛܐ ܝܢܐ، ܕܘܟܢ̈ܐ ܓܪܓ ܠܐ ܩܝܬ ܗܘܐ ܒܝܗ، ܩܬܠܗ ܒܝܗ، ܩܐ ܗܕܟܐ ܚܙܐ ܠܗܘܢ إنه ܐܘܦ ܦܠܚ̈ܐ ܕܝܢܐ ܚܕܪ̈ܘܢܗ، ܚܙܐ ܠܢ ܚܕܟܐ ܕܥܪܗܘܢ ܚܕ ܦܨܘܠܬܐ ܠܒܬܪܐ ܡܢ ܒܬܪ ܕܗܝ ܩܨܬ. ܘܒܠܟܐ ܗܘ ܝܠܗ ܥܠܬܐ، ܣܒܒ ܕܕܘܪܬܐ ܕAMBZ. ܐܢ ܐܚܢܢ ܨܦܝܝ ܓܫܩܚ، ܩܝܦܐ، ܩܕ ܝܠܗ Caiaphas، ܒܐܡܪܐ ܡܫܝܚܐ ܟܘܦܪ ܐܡܝܪܗ. ܐܡܝܪܗ ܐܢܐ ܝܘܢ ܒܪܘܢܐ ܕܐܠܗܐ. ܘCaiaphas ܓܘܠܗ ܦܪܝܛܐ ܠܗ، ܐܡܝܪܗ ܐܢܬ ܡܘܚܪܡܐ، ܐܢܬ ܕܐܟܝ ܐܢܬ ܝܘܬ ܒܪܘܢܐ ܕܐܠܗܐ؟ ܘܒܕܐܗܐ ܫܡܐ ܐܡܝܪܗ ܓܪܓ ܐܘܐ ܦܐܫ ܡܝܬܐ. ܠܐ، ܠܐ. ܐܢܐ ܗܘ ܡܢܕܝ ܕܐܡܝܪܗ ܝܘܢ، ܠܐ ܝܠܗ ܗܘܝܬܐ accident، ܠܐ ܝܠܗ ܗܘܝܬܐ ܡܢ ܦܘܡܝ ܗܘܐ ܦܠܝܛܐ. ܟܘܡܐ ܕܐܢܐ ܐܡܝܪܐ ܝܘܢ، ܝܗܘܐ ܗܘ ܡܢܕܝ ܕܬܪܘܨܐ، ܬܪܘܨܐ ܩܕ ܗܘܝܬܐ ܝܠܗ ܓܘ ܚܝܘܬܢ. ܒܐܠܦ̈ܐ ܓܗ̈ܐ ܝܠܗ ܠܐܟܐ ܓܘ ܕܐܗܐ ܬܠܝܦܘܢ، ܡܢ ܥܠܢܐ ܕܥܕܬܢ، ܐܢܐ ܛܠܝܒܐ ܝܘܢ ܡܢܗ، please، ܠܐ ܓܢܘܟܘܢ ܥܒܘܕܘܢ ܠܗ ܪܫܢܘܬܐ ܕܐܘܡܬܐ. ܪܫܢ ܐܚܢܘܟܘܢ ܝܬܘܢ ܪܫܐ ܕܥܕܬܐ، ܘܐܝܩܪܐ ܐܝܬܠܢ ܩܬܘܟܘܢ، ܘܐܝܕܘܟܘܢ ܕܐ ܒܬ ܢܫܩܚ ܠܗ، ܩܕ ܠܐ ܝܬܘܢ ܚܫܝܚܐ ܐܝܕܘܟܘܢ ܢܫܩܚ ܠܗ، ܐܝܢܐ ܒܬ ܢܫܩܚ ܠܗ، ܐܝܢܐ ܠܐ ܗܘܝܡܘܢ ܪܫܐ ܕܐܘܡܬܢ. ܐܡܪ ܗܘܐ ܠܐ، ܐܚܢܢ ܪܫܐ ܕܐܘܡܬܐ ܝܘܚ. ܘܐܢܝ ܐܢܫ̈ܐ، ܐܝ ܥܕܢܬܐ ܕܚܕ ܓܗܐ ܬܢܝܬܘܢ، ܬܪܝ ܓܗ̈ܐ ܬܢܝܬܘܢ، ܒܥܝܬ ܡܪܥܫܬܘܢ، ܒܥܝܬ ܐܗܐ ܡܢܕܝ ܡܕܥܬ ܩܬܗ، ܐܝ ܥܕܢܐ ܠܐ ܩܒܠܝ ܠܗ، ܠܝܬܢ ܐܚܪܢܐ ܚܕ ܐܘܪܚܐ ܐܚܪܬܐ ܩܕ ܟܦܘܠܐ ܐܟܠܝ. ܓܪܓ ܟܦܘܠܐ ܐܟܠܝ. ܐܢܝ ܠܐ ܝܠܗ ܫܘܠܐ ܩܕ ܗܘܝ ܪܫܐ ܕܐܘܡܬܢ. ܝܠܗ ܪܫܐ ܕܥܕܬܢ. ܘܕܐܟܝ ܕܒܝܕܥܝܐ ܝܘܚ، ܐܗܐ ܟܟܐ ܡܘܦܠܚܘܢ ܠܗ ܪ̈ܗܘܡܝܐ ܩܕ ܪܫܐ ܕܥܕܬܬܢ ܩܐ ܐܘܡܘܬ̈ܐ ܡܝܬܝ ܐܝܟ slaves ܙܒܢܝ، ܐܝܟ ܥܪ̈ܒܐ ܙܒܢܝ ܩܐ ܕܐܢܝ. ܒܚܠܛܐ، ܐܬܝ ܡܬܘܝܬܐ، ܝܥܢܝ، ܗܘ ܡܢܕܝ ܕܝܠܗ ܒܪܝܐ ܐܘ ܒܪܝܐ ܝܠܗ ܒܪܫܐ ܕܥܡܢ، ܣܗܡܐ ܙܘܕܐ ܝܠܗ ܒܪܫܐ ܕܥܠܢ̈ܐ ܕܥܕܬܐ. ܓܒܢ ܠܐ ܝܢܐ ܥܒܕܐ ܚܕ ܡܢܕܝ. ܠܐ ܝܢܐ ܓܒܢ ܕܝܢܐ ܒܫܒܩܐ ܥܠܢ̈ܐ ܫܩܠܝ ܫܘܦܐ؟ ܥܕܢܐ ܓܒܢ ܠܐ ܝܢܐ ܦܠܚܐ. ܫܘܬܐܣܢ ܠܐ ܝܢܐ ܦܠܚܐ. ܠܝܬ ܫܒܘܩ ܡܥܘܡܪܐ ܕܝܠܗ ܦܠܚܐ. ܘܝܚܙܝ ܓܢܗ ܘܐܢܝ ܝܠܝܦܐ ܝܢܐ. ܦܠܚܐ ܝܢܐ ܡܓܠܕܐ. ܩܡܘ ܚܙܚ ܠܗ ܚܕ ܡܢܕܝ ܢܘܟܪܝܐ؟ ܡܝܩܪܐ ܫܡܥܘܢ، ܐܚܟܝ ܚܕ ܚܒܪܐ ܒܥܝܢ ܒܩܪܢ ܡܢܘܟ. ܐܢܐ ܐܕܝܘܡ ܕܘܢ ܗܘܐ ܠܝ heart attack. ܕܘܢ ܡܝܬܐ، ܘܐܢܬ ܠܐ ܝܘܬ دكتور. ܠܐ ܡܨܢ ܗܝܪܢܘܟ. ܩܡܘ ܐܢܬ ܒܐܬܝܐ ܝܘܬ ܓܢܘܟ ܥܒܝܕܐ دكتور ܥܠܝ، ܩܕ ܒܥܝܬ، ܐܢܐ ܓܢܘܟ ܒܝܕܥܝܐ ܝܘܬ ܠܐ ܝܘܬ دكتور. ܘܐܢ ܠܝܬܢ دكتور، ܒܠܟܐ ܡܓܪܒܢ ܐܢܐ، ܒܠܟܐ ܦܠܛ ܚܕ ܡܢܕܝ، ܒܠܟܐ ܡܝܬܬ ܬܚܘܬ ܐܝܕܝ، ܒܬ ܡܝܬܢ، ܐܢܐ ܒܥܝܬ ܠܐ ܒܥܝܬ ܒܬ ܡܝܬܢ. ܫܒܘܩ ܠܝ ܡܝܬܢ ܒܡܘܬܝ، ܠܐ ܗܘܝ دكتور ܩܐ ܕܝܝ. ܫܒܘܩ ܐܢ ܠܝܬܠܢ ܒܬ ܡܫܟܚܚ ܪܫܢܘܬܐ. ܐܢ ܠܝܬܠܢ ܒܬ ܡܫܟܚܚ ܪܫܢܘܬܐ. ܐܝܢܐ ܗܝܟ ܥܕܢܐ ܠܐ ܝܠܗ ܦܝܫܬܐ ܦܪܣܬ ܝܗܒܠܬܐ ܩܐ ܒܢܘܢ̈ܐ ܕܝܢ، ܩܕ ܓܘ ܓܒܐ ܕܝܢ ܝܢܐ ܐܡܨܝ ܐܬܝ ܠܩܕܡܐ، ܐܘܪܚܐ ܦܝܫܬܐ ܝܠܗ ܕܒܝܩܬܐ. ܐܢܐ ܒܐܡܪܐ ܝܘܢ، 10 ܫܢ̈ܐ ܡܢ ܚܝܘܬܝ، ܐܢ ܗܘܢ ܗܘܐ ܚܝܫܐ universities، ܒܝܬ ܨܘܒܐ ܠܐܟܐ ܬܡܐ، ܒܬ ܗܘܢ ܗܘܐ ܪܒܐ PhD ܫܩܝܠܐ. ܐܝܢܐ ܗܡܢ ܥܠܝ، ܒܘܫ ܙܘܕܐ ܐܝܬܠܝ ܐܢܐ ܣܗܕܘܝܬ̈ܐ ܩܕ ܥܠܢ̈ܐ ܕܥܕܬܬܢ ܦܝܫܐ ܝܢܐ ܡܘܦܠܚܐ ܩܐ ܡܒܪܟܬܐ ܕܐܗܐ ܐܘܡܬܐ ܩܐ ܢܘܟܪ̈ܝܐ. ܐܝܬܠܝ ܪܒܐ ܣܗܕܘܝܬ̈ܐ، ܘܬܢܢܘܟ ܘܒܘܩܪܘܟ ܩܕ ܐܝܡܢ ܒܬ ܦܬܚܐ AMB. ܐܝܐ ܒܘܩܪܝ ܕܐܬܐ ܐܕܝܐ. Okay. 10 ܫܢ̈ܐ ܒܪܘܢ، ܗܘ ܡܢܕܝ ܕܝܠܦ ܠܢ، ܗܘ ܡܢܕܝ ܕܩܢܐ ܠܢ ܒܢܣܝܢܐ، ܓܪܓ ܡܟܠܝܚ ܗܘܐ ܠܗ، ܩܕ ܗܠ ܐܕܝܐ ܗܘ ܡܢܕܝ ܕܢܣܝܢܐ ܫܩܝܠܗ ܝܘܚ، ܕܐܟܝ ܐܕܝܘܡ ܟܐ ܡܨܚ ܗܘ ܟܟܐ ܡܦܠܚܚ ܠܗ، ܩܕ ܐܙܠܚ ܩܐ 10 ܫܢ̈ܐ ܐܚܪ̈ܢܐ، ܩܕ ܡܨܚ ܐܗܐ mission، ܐܝ ܥܕܢܬܐ ܕܐܠܗܐ ܢܒܝܘܗ ܫܘܕܪܗ ܠܗ ܠܐܟܐ، ܓܪܓ ܫܘܠܗ ܦܪܩ ܗܘܐ ܠܗ. ܘܐܗܐ ܢܒܝܐ ܩܕ ܫܘܕܪܗ ܠܗ ܐܠܗܐ ܩܐ ܐܘܡܬܐ ܕܝܝ ܐܬܘܪܝܬܐ، ܫܘܠܗ ܒܬ ܦܪܩ ܓܘ 10 ܫܢ̈ܐ ܐܚܪ̈ܢܐ. ܗܝܒܝܢ ܦܘܠܚܢܘܟ ܟܠܗ ܬܐ ܠܩܕܡܐ، ܡܝܩܪܐ ܢܝܢܘܣ. ܝܥܢܝ ܐܢܐ AMBZ، ܐܕܝܐ ܗܝ ܟܠܝܬܐ ܕܟܠܬ ܠܗ، ܝܡܨܢ ܕܐܡܪܢ ܒܚܒܪ̈ܢܐ ܐܚܪ̈ܢܐ، ܝܠܗ ܡܢܝܚܬܐ ܕܦܠܫܐ، ܡܢܝܚܬܐ ܕܩܪܒܬܢܐ، ܩܕ ܡܫܪܐ ܚܕ ܩܪܒܐ ܐܚܪܢܐ، ܚܕ ܦܠܫܐ ܐܚܪܢܐ، ܕܪܩܘܒܠ، ܒܘܬ ܗܢܝܢܐ ܕܐܘܡܬܐ. ܚܛܪ ܗܢܝܢܐ ܕܐܘܡܬܐ، ܘܚܛܪ ܡܢܬܝܬܐ ܕAMBZ ܘܐܘܡܬܐ ܓܘܢܐܝܬ. ܐܚܢܢ ܩܐ ܦܠܫܐ ܣܢܝܩܐ ܕܟܟܐ ܝܘܚ. ܗܘ ܟܟܐ ܕܐܚܢܢ ܐܝܬܠܢ ܝܠܗ ܢܣܝܢܐ. ܘܗܘ ܟܟܐ ܐܚܪܢܐ ܕܩܕ ܐܝܬܠܢ، ܐܝܬܠܢ ܗܘܢܐ. ܐܕܝܘܡ ܐܚܢܢ ܒܗܘܢܐ ܒܬ ܦܠܫܚ، ܒܬ ܐܙܠܚ ܠܩܕܡܐ. ܘܠܡܒܕܐ ܟܡܐ ܫܢ̈ܐ ܐܚܪ̈ܢܐ، ܐܢܐ ܥܠܢ̈ܐ ܕܝܢ ܒܥܝܐ ܝܢܐ ܟܠܝ، ܐܝܢܐ ܝܕܥܝ ܐܕܝܘܡ ܩܘܕܡܐ ܝܠܗ، ܝܘܡܢ̈ܐ ܚܬܝܡܐ ܝܢܐ، ܘܕܘܓܠܐ ܕܩܕ ܕܘܓܠܐ ܝܢܐ ܩܐ ܐܘܡܬܐ ܕܝܢ، ܐܕܝܘܡ ܠܐ، ܝܢ ܩܘܕܡܐ ܠܐ، ܝܢ ܐܗܐ ܫܢܬܐ ܠܐ، ܝܢ ܗܝ ܫܢܬܐ ܐܚܪܬܐ، ܐܚܪܢܐ ܠܝܬ ܠܗܘܢ ܕܘܟܐ ܕܪܩܛܝ. ܟܠ ܚܕ ܡܢܕܝ ܒܡܙܒܛܬܐ. ܐܢܐ ܒܬ ܡܕܥܢ ܠܗܘܢ ܩܕ ܐܠܗܐ، ܩܕ ܝܠܗ ܐܫܘܪ، ܝܠܗ ܗܘ ܐܠܗܐ ܠܐ ܡܚܙܝܢܐ، ܗܘ ܕܓܘ ܫܡܝܐ. ܠܐ ܝܠܗ ܡܠܟܐ ܐܫܘܪ ܗܘܝܐ ܐܠܗܐ ܕܝܢ. ܐܫܘܪ ܝܠܗ ܐܠܗܐ، ܘܗܘ ܕܩܕ ܝܠܗ ܐܠܗܐ ܕܐܒܪܗܡ، ܩܕ ܥܕܢܐ ܕܚܫ ܠܗ ܓܘ ܦܠܣܛܝܢ، ܐܡܝܪܗܘܢ ܐܠܗܐ ܕܐܒܪܗܡ ܝܗܘܐ ܐܫܘܪ. ܠܐ ܝܗܘܐ ܡܠܟܐ ܕܐܬܘܪ ܫܡܗ ܐܫܘܪ. ܐܝܢ ܒܬ ܥܕܢܐ ܕAMB، ܐܗܐ ܦܪܩܬܐ ܕܝܪܚܐ، ܥܕܢܐ ܕܦܠܛ ܠܗ، ܦܬܚ ܠܗ، ܒܚܝܠܐ ܕܐܠܗܢ ܓܢܒܪܐ ܘܠܐ ܡܚܙܝܢܢ، ܗܘ ܕܩܕ ܓܘ ܫܡܝܐ ܝܠܗ، ܠܐ ܝܗܘܐ ܣܢܝܩܐ 1600 ܫܢ̈ܐ ܚܕ ܕܐܢܐ ܟܬܒܐ ܟܬܒ ܗܘܐ ܠܗ. ܐܘܢ ܐܢ ܟܠ ܐܗܐ ܕܘܢܝܐ ܒܪܝܐ ܠܗ ܓܘ ܐܫܬܐ ܝܘܡܢ̈ܐ، ܡܘܕ ܐܠܗܐ ܝܠܗ 1600 ܫܢ̈ܐ ܓܪܫ ܠܗ ܚܕ ܟܬܒܐ ܟܬܒ ܠܗ؟ ܐܗܐ ܡܘܕ ܐܠܗܐ ܝܠܗ؟ ܫܡܝܐ ܘܐܪܥܐ ܓܘ ܚܕ ܝܘܡܐ ܦܪܝܫܐ ܝܠܗ. ܡܝܐ ܓܘ ܚܕ ܝܘܡܐ ܡܘܝܐ ܝܠܗ. ܚܪܬܐ ܐܫܬܐ ܝܘܡܢ̈ܐ ܫܘܪܫܝܒܐ ܕܡܟ ܠܗ ܝܘܡܐ ܕܫܒܥܐ. ܐܚܘܢܝ، ܐܢ ܐܗܐ ܐܠܗܐ ܚܕܟܐ ܙܪܒܢܐ، ܚܕܟܐ ܚܝܠܢܐ، ܩܕ ܗܡܙܘܡܐ ܕܒܣܗ، ܓܪܫ ܠܗ ܩܬܗ 1600 ܫܢ̈ܐ ܚܕ ܟܬܒܐ ܟܬܒ؟ ܐܝܬ ܐܝܢ ܕܐܢ ܚܕܟܐ ܕܘܓܠܐ ܓܘܗ؟ ܥܙܝܙܐ، ܝܥܢܝ ܗܡܙܡܬܐ ܒܘܬ ܬܘܕܝܬܐ ܘܐܠܗܐ ܘܐܫܘܪ، ܗܐ، ܐܢܐ ܦܝܫܝ ܚܪܬܐ، ܬܐܬܝ ܚܕ ܡܢܕܝ ܐܚܪܢܐ ܘܬܐܬܝ ܠܕܘܪܫܐ ܪܒܐ ܪܒܐ. ܐܢܫ̈ܐ ܬܐܬܝ ܠܡܪܐ إنه ܕܘܙ ܝܬܐ، ܘܐܢܫ̈ܐ ܐܡܪܝ ܠܘܟ ܠܐ، ܠܐ ܝܠܗ ܕܘܙ. ܘܐܢܫ̈ܐ ܐܡܪܝ ܐܬܝ ܡܬܘܝܐ ܝܬܐ ܫܡܐ ܕܐܠܗܐ، ܫܡܐ ܐܫܘܪ، ܗܪ ܒܘ ܡܢܕܝܢ̈ܐ، ܒܘ ܚܝܠܐ ܕܐܝܬ ܠܗ ܐܫܘܪ، ܗܪ ܗܘ ܚܝܠܐ ܕܐܝܬ ܠܗ ܐܠܗܐ. ܐܢ ܐܢܐ ܐܡܪܝ ܐܠܗ ܐܫܘܪ، ܐܬܝ ܐܡܪܘܟ ܐܠܗܐ، ܐܘ ܦܠܢ ܐܡܪܗ ܫܡܐ ܐܚܪܢܐ، ܗܪ ܗܘ ܝܠܗ. ܐܢܐ ܒܠܟܐ ܫܡܢܐ، ܒܠܟܐ ܩܨܬ ܕܫܡܐ ܝܠܗ ܚܕ، ܒܠܟܐ ܬܘܝܐ، ܠܐ، ܐܝܬܢ ܫܘܚܠܦ̈ܐ ܡܢܕܪܫ ܓܘ ܪܥܝܢܐ. ܐܠܗܐ ܐܬܐ ܠܗ ܓܘ ܟܬܒܐ ܩܕܝܫܐ، ܠܐ ܝܠܗ ܗܠ ܐܠܗܐ ܐܫܘܪ ܬܝܒܐ ܓܘ ܥܬܝܩܐ ܕܝܢ، ܓܘ ܚܙܝܐ ܚܕ ܓܘ ܫܟܠܐ، ܚܙܝܐ ܚܕ ܠܟܐܦܐ، ܫܡܝܥܐ ܚܕ ܒܘܬ ܩܨܬܐ، ܒܠܟܐ ܚܕ ܡܢܕܝ ܐܚܪܢܐ، ܒܠܟܐ ܕܡܝܐ ܝܢܐ ܠܘܝܕܠܐ. ܐܘܐ ܚܕ ܕܘܪܫܐ ܬܘܕܝܬܢܝܐ ܠܐ ܒܥܝܢ ܥܒܪܢ ܒܝܗ. ܚܕ ܡܢܕܝ ܐܚܟܝ ܐܝܬܢ ܠܐܟܐ. ܚܕ ܡܢܕܝ ܐܝܬܢ. ܐܢܐ ܠܐ ܝܘܢ ܬܚܡܘܢܐ ܩܕ ܢܘܟܪܝܐ ܡܘܕܝ ܗܡܙܡ ܒܘܬ ܐܠܗܐ ܕܝܝ. ܐܝܢܐ ܕܐܢ ܒܚܙܝܐ ܝܘܢ ܚܕ ܡܢ ܒܢܘܢ̈ܐ ܕܓܢܢ، ܐܢܝ ܪܥܝܢܐ ܕܒܢܘܢ̈ܐ ܕܓܢܢ، ܒܣܪܒܐ ܝܠܗ ܐܝܬܘܬܐ ܕܓܢܗ ܘܐܒܗܬܐ ܕܓܢܗ، ܐܢܐ ܒܚܫܒܢ ܐܘ ܐܘܪܙܐ ܠܐ ܝܠܗ ܡܢ ܒܒܐ ܕܓܢܗ ܦܠܝܛܐ. ܠܐ ܡܨܬ ܐܢܬ ܐܒܗ̈ܐ ܕܓܢܘܟ ܣܢܕܬܘܢ ܝܢ ܥܒܕܬܘܢ ܚܢܦܐ. ܐܢܐ ܒܒܐ ܕܝܝ ܝܕܥܢ ܡܢܝ ܝܠܗ، ܘܒܒܐ ܕܒܒܝ ܗܘܝܐ ܝܠܗ ܒܣܓܕܐ ܗܘ ܐܠܗܐ ܕܓܘ ܫܡܝܐ، ܗܘ ܐܠܗܐ ܕܩܕ ܐܒܪܗܡ، ܗܠ ܐܕܝܘܡ ܝܘܡܐ ܫܡܗ ܡܘܬܒܢܐ ܐܠܗܐ ܕܐܒܪܗܡ. ܫܡܐ ܕܒܒܝ ܕܐܒܪܗܡ ܥܒܕܝ. ܕܘܙܘܬܐ. ܠܐ ܒܥܝܢ ܥܒܪܢ ܓܘ ܩܨܬ ܕܬܘܕܝܬܐ، لأنه ܡܢܕܪܫ ܐܡܪܝ ܩܐܠܘܟ، ܐܝܬܢ ܚܝܠܐ ܪܒܐ ܘܒܥܝܐ ܕܘܪܫܐ، ܘܠܐ ܝܠܗ ܕܘܪܫܢ ܐܕܝܐ، ܗܡܙܡܬܢ ܠܐ ܝܠܗ ܒܘܬ ܐܝܢܐ religious leaders ܦܝܫܐ ܝܢܐ ܡܘܦܠܚܐ ܐܝܟ tools ܩܕ ܡܨܝ ܡܢܕܪܫ control ܡܫܬܐܠܢ̈ܐ ܘܥܠܢ̈ܐ ܕܥܕܬ̈ܐ، ܐܝܬܠܢ ܦܘܫܩܐ ܠܐܘܐ ܡܢܕܝ ܒܘܫ ܨܦܝܝ ܡܢܝ، ܐܢܝ ܕܝܢܐ ܒܐܘܐ ܡܢܕܝ، ܦܐ ܐܢܐ ܠܐ ܒܥܝܢ ܗܡܙܡܢ ܒܝܗ، ܐܢܬ ܝܕܥܬ، ܒܠܟܐ ܐܘܦ ܐܢܐ ܝܕܥܢ ܐܝܬܠܝ ܚܕ ܚܝܠܐ ܐܚܪܢܐ، ܒܣ ܐܡܪܝ ܩܐܠܘܟ، ܐܘܐ ܕܘܪܫܐ، ܕܘܪܫܐ ܐܚܪܢܐ ܝܠܗ، ܠܐ ܝܠܗ ܐܣܝܪܐ ܒܥܡܝ، ܠܐ ܝܠܗ ܐܣܝܪܐ ܒܥܬܝܕܘܬܐ، ܦܚܠܬܐ. ܥܕܢܐ ܕܐܡܪܬ ܒܥܡܝ ܠܐ ܝܠܗ ܐܣܝܪܐ، ܐܣܝܪܐ ܝܠܗ. ܐܣܝܪܐ ܝܠܗ ܗܪ ܐܢܐ ܬܡܪܢ ܚܕ ܡܢܕܝ ܐܚܪܢܐ. ܠܐ، ܐܢܐ ܬܡܪܢ ܒܣ ܚܕ ܒܘܩܪܐ. ܦܩܕ. ܩܡ ܠܗ ܩܘܕܡܐ ܐܫܘܪ. ܘܬܘܕܝܬܢ ܡܫܝܚܝܬܐ، ܘܡܪܐ ܚܕ ܡܫܝܚܐ. ܠܐ ܗܘܐ؟ ܐܢ ܩܘܕܡܐ ܩܡ ܠܗ ܐܫܘܪ، ܘܐܠܗܐ ܕܝܗ ܐܫܘܪ ܒܐܘܐ ܫܡܐ ܝܠܗ. ܡܘܕܝ ܫܘܚܠܦܐ ܐܝܬܢ؟ ܠܝܬ ܫܘܚܠܦܐ. ܡܢ ܩܕܡ ܐܙܠܚ ܐܚܢܝ ܒܥܝܚ ܩܝܡܐ ܐܫܘܪ. ܚܕ ܡܢܕܝ ܐܢܐ ܓܪܝܡ، ܐܗܐ ܡܢܕܝ ܡܕܥܢ. ܦܩܕ. Similarity، ܗܘ ܡܢܕܝ ܕܩܕ ܕܡܘܬܐ ܪܒܐ ܐܝܬܢ ܒܝܠܝ ܘܒܝܠ ܝܗܘܕܝܐ. ܡܘܕܝ ܝܠܗ. ܝܗܘܕܝܐ، ܠܫܢܗ ܝܠܗ ܠܫܢܐ ܕܝܗܘܕܝ̈ܐ، ܗܝܡܢܘܬܗ ܝܠܗ ܝܗܘܕܝܬܐ، ܘܕܡܗ ܝܠܗ ܝܗܘܕܝܐ. ܠܐ ܝܠܗ؟ ܐܢܐ ܒܪܝܐ ܝܘܢ ܐܫܘܪܝܐ، ܗܝܡܢܘܬܝ ܝܠܗ ܐܫܘܪܝܬܐ، ܘܠܫܢܝ ܕܐ ܝܠܗ ܐܫܘܪܝܐ. ܠܐܟܐ ܒܚܙܝܐ ܝܘܚ ܗܪ ܗܘ ܡܢܕܝ ܕܝܗܘܕܝܐ ܩܢܝܗ ܝܠܗ ܩܐ ܚܝܘܬܗ، ܐܢܐ ܕܐ ܐܝܬ ܠܝ ܗܪ ܗܘ ܡܢܕܝ. ܩܡܘ ܓܪܓ ܐܢܐ ܣܪܒܢ ܠܗ ܐܠܗܝ، ܣܪܒܢ ܠܗ ܐܝܬܘܬܝ، ܐܙܠܢ ܙܩܕܢ ܚܕ ܡܢܕܝ ܩܕ ܐܘܦ ܗܪ ܗܘ ܚܒܪܐ ܩܕ ܐܢܐ ܬܢܘܝܐ ܝܘܢ ܒܒܘ̈ܬܐ ܕܝܝ ܐܘ ܡܢܕܝ. ܐܫܘܪܒܢܝܦܠ ܐܝܬܢ ܨܠܘܬܐ ܕܩܕ ܨܠܘܝܐ ܝܠܗ ܩܐ ܐܠܗܐ ܕܠܐ ܡܚܙܝܢܐ ܓܘ ܫܡܝܐ. ܩܡܘ ܥܕܢܐ ܕܐܦܣܩܘܦܐ ܕܝܝ ܚܠܛܐ ܡܠܘܦܐ ܝܠܗ ܩܐ ܒܢܝ̈ ܐܘܡܬܝ، ܘܐܗܐ ܡܢܕܝ ܒܥܐ ܢܟܪ ܓܘ ܚܝܘܬܐ، ܐܢܐ ܓܪܓ ܦܠܛܢ ܘܡܟܠܢ ܠܗ ܗܕܟܐ ܢܙܢ ܩܕ ܥܕܢܐ ܕܗܡܙܘܡܐ ܝܠܗ ܒܚܠܛܐ ܝܠܗ ܥܠ ܐܠܗܐ ܕܝܝ. ܚܕ ܩܪܢ ܪܥܝܢܘܟ ܘܡܪܝ ܩܐܠܘܟ، ܠܐ ܒܥܝܚ ܕܪܫܚ ܪܒܐ ܪܒܐ ܒܕܐܘܐ ܒܘܩܪܐ. ܐܘ ܕܪܫܐ ܒܬ ܗܘܐ ܓܘ AMB. ܫܒܘܩ ܗܘܐ، ܫܒܘܩ ܗܘܐ. ܐܝܐ ܐܘܐ ܒܘܩܪܐ ܕܐܬܐ، إنه ܐܘܐ ܕܘܪܫܐ ܒܬ ܗܘܐ ܒAMBSAT. AMBSAT ܐܝܡܢ ܒܕܥܪܐ، ܡܘܕܝ ܝܠܗ ܒܣܦܪܐ ܩܕ ܕܥܪܐ؟ AMBSAT ܡܘܕܝ ܦܨܠܐ ܒܕܥܪܐ؟ ܕܐܟܝ ܡܘܕܝ ܦܨܠܐ؟ ܗܪ ܒܕܗܘ ܦܨܠܐ ܝܗܘܐ ܠܐܘܪܚܐ ܕsatellite، ܗܪ ܦܪܣܐ ܗܘܐ ܠܬܪܝ ܬܠܬܐ satellite، ܘܠܐ ܐܝܬ ܠܗ ܚܕ ܦܨܠܐ ܐܚܪܢܐ ܬܢܝ؟ ܐܕܝܐ ܕܘܢܝܐ ܫܘܚܠܦܬ ܠܗ. ܒܚܫܒܢ ܐܚܪܢܐ ܠܐ ܡܨܚ ܙܘܙ̈ܐ ܪܒܐ ܡܬܚ ܥܠ satellite، ܠܐ ܕܩܪ ܐܗܐ ܡܢܕܝ. ܐܕܝܐ ܟܠ ܕܘܢܝܐ internet ܕܘܠܗ ܡܦܠܘܚܐ، ܘܟܐ ܡܨܝ ܒܐܘܪܚܐ ܕinternet AMB ܚܙܝ ܠܗ. ܘAMB ܒܬ ܦܬܚܐ، ܐܢܐ ܒܥܝܢ ܗܘܐ ܟܠ ܕܘܢܝܐ ܚܕܪܢ ܗܘܐ ܠܗ. ܕܐܟܝ ܕܐܕܝܘܡ ܐܢܐ ܟܣܠܘܟܘܢ ܝܘܢ، ܕܐܟܝ ܒܝܕܥܝܐ ܟܠ ܐܬܪܐ ܐܢܐ ܚܕܝܪܐ ܝܘܢ، ܒܣܥܬ ܗܘܝܢ ܒܛܪܝܐ ܓܘ ܕܐܗܐ ܬܠܓܐ، ܪܒܐ ܬܠܓܐ ܐܝܬܠܘܟܘܢ. ܒܣܥܬ ܒܛܪܝܐ ܝܘܢ ܐܚܟܝ ܟܠ ܒܢܘܢ̈ܐ ܒܢܬ̈ܐ ܕܐܗܐ ܐܘܡܬܢ، ܐܝܟܐ ܕܝܢܐ ܓܘ ܕܐܗܐ ܕܘܢܝܐ، ܗܡܙܘܡܐ ܝܘܚ ܡܢ ܐܘܝܕܠܐ. ܐܢܐ ܫܘܪܝܐ ܠܝ ܚܙܘܩܝ ܫܝܟܓܘ، ܚܝܫܢ ܟܢܕܐ، ܡܢ ܟܢܕܐ ܐܬܝܢ ܠܐܟܐ، ܡܐܟܐ ܐܢܐ ܐܝܬ ܗܘܐ ܠܝ ܐܘܪܚܐ ܩܕ ܐܙܠܢ ܗܘܐ ܠܐܘܣܬܪܠܝܐ، ܐܝܢܐ ܐܗܐ COVID-19 ܬܡܐ ܪܒܐ ܚܪܒܐ ܕܒܝܩܘܢܐ، ܘܠܐ ܡܨܚ ܐܙܠܚ ܓܘ ܗܘܠܢܕܐ، ܬܡܐ ܕܐ ܐܚܪܢܐ lockdown ܝܠܗ. ܩܐ ܒܘܬ ܕܐܝܐ ܐܢܐ ܐܚܪܢܐ ܓܪܓ ܐܕܝܐ ܕܥܪܢ ܒܝܬܐ، ܩܕ ܡܨܢ ܚܕ ܣܦܪ ܐܚܪܬܐ ܗܘܝ ܠܝ ܐܡܨܢ ܐܙܠܢ ܐܘܣܬܪܠܝܐ. ܐܢܐ ܐܕܝܘܡ ܝܘܡܐ ܓܘ ܟܠ ܕܘܢܝܐ ܒܪܫܐ ܝܘܢ، ܒܬܦܩܐ ܝܘܢ ܥܠ ܟܠ ܒܢܘܢ̈ܢ ܒܢܬܢ، ܩܕ ܝܢܐ ܐܝܟ ܐܚܘܢܘ̈ܬܐ، ܐܝܟ ܝܢܐ ܐܝܟ ܚܕ ܒܝܬܘܬܐ، ܩܕ ܝܕܥܚ ܕܐܟܝ ܐܡܨܚ ܐܬܚ ܘܚܕ ܓܗܐ ܐܚܪܬܐ ܝܕܥܚ ܐܘܡܬܢ ܐܬܘܪܝܬܐ ܝܠܗ ܚܝܬܐ. ܘܟܡܐ ܐܠܗܐ ܒܥܝܢ ܝܠܗ ܩܕ ܪܒܐ ܡܢܢ ܚܝܘܬܝܗܝ ܒܥܝ ܕܒܚܝ ܠܗ ܩܐ ܫܡܐ ܕܓܢܢ ܐܘܡܬܐ ܐܬܘܪܝܬܐ. ܒܣ ܐܗܐ ܐܘܡܬܐ ܐܠܗܐ ܒܥܝܐ ܝܠܗ، ܠܐ ܝܠܗ ܐܠܗܐ ܣܢܝܐ ܩܐ ܕܝܢ. ܗܘ ܦܨܠܐ ܕܩܕ ܠܐ ܡܒܝܐ ܬܢܢ، ܠܐ ܡܒܝܐ ܬܢܢ، ܐܢܝ ܠܐ ܚܫܝܚܐ ܕܩܕ ܐܕܝܘܡ ܫܡܐ ܕܐܘܡܬܐ ܕܝܝ ܒܣܪܒܘܢܐ. ܕܥܪܚ ܠAMBSAT. ܗܐ، ܐܙܠܚ ܠAMBSAT. ܕܥܪܚ ܠAMBSAT. ܡܘܕܝ ܝܢܐ ܦܨܘܠܝܬ̈ܐ ܕܬܩܠܝܬܘܢ ܠܢ ܩܐ ܕܥܪܬܐ ܕAMBSAT؟ ܫܒܘܩ ܡܢ ܕܐܢܝ ܣܦܪܝܬ̈ܐ ܕܬܘܕܘ، ܐܝܬ ܚܕ ܡܢܕܝ ܠܐܪܥܐ، ܗܙܘܪܐ ܝܬܘܢ ܚܕ ܡܢܕܝ؟ ܐܢܐ ܗܘ ܡܢܕܝ ܕܝܕܥܢ ܪܒܐ ܡܢ ܦܠܚ̈ܐ ܗܕܡ̈ܐ ܩܕܡܝ̈ܐ ܕܝܢܐ ܡܢ ܫܘܪܝܐ ܕܦܘܠܚܢܐ ܕAMBSAT ܦܠܚܝ ܗܘܘ، ܐܕܝܐ ܥܒܕ ܠܗܘܢ ܚܕ ܦܪܣ ܚܙܘܐ ܚܕܬܐ، Assyrian Global Network، ANGN، ܘܐܝܬ ܠܘܟܘܢ ܦܠܚ̈ܐ ܐܚܪ̈ܢܐ، ܒܬ ܕܥܪܝܬܘܢ ܡܘ ܒܬ ܦܨܠܐ؟ ܐܘܐ ܒܘܩܪܐ ܒܥܝܢ. ܩܕܡܝܬܐ، ܐܢܐ ܪܒܐ ܒܚܕܝܐ ܝܘܢ ܩܕ ܐܡܨܚ ܗܘܝ ܠܢ ܒܘܫ ܪܒܐ networks، ܪܒܐ ܗܘܝ ܠܢ entertainments ܘܗܘܝ ܠܢ ܟܠ ܚܕ ܒܥܝܐ ܝܠܗ ܚܕ ܡܢܕܝ ܗܘܝ ܠܗ، ܗܘܝ ܠܢ ܚܕ competition. ܩܡܘ ܠܐ؟ ܪܒܐ ܨܦܝܝ ܝܠܗ. ܐܢܝ ܟܠ ܝܠ̈ܐ، ܝܠ̈ܐ ܓܢܢ ܝܢܐ. ܪܒܐ ܨܦܝܝ. ܘܐܝܡܢ ܕܒܚܙܝܐ ܝܘܢ ܒܥܝܐ ܝܢܐ ܒܕܐܗܐ ܦܨܠܐ competition ܐܙܠܝ ܠܩܕܡܐ، ܐܢܐ ܪܒܐ ܒܚܕܝܐ ܝܘܢ. ܚܘܫ ܗܘܝ ܠܢ competition. ܚܕ ܫܦܝܪܬܐ competition، ܗܘܝ ܠܢ ܒܘܫ ܙܘܕܐ media، ܗܘܝ ܠܢ ܒܘܫ ܙܘܕܐ ܩܠܐ ܓܘ ܟܠ ܕܘܢܝܐ. ܐܝܟܐ ܕܦܬܚܚ ܠܗ ܚܙܚ ܐܝܟܐ ܚܕ ܐܬܘܪܝܐ ܕܗܘܠ ܗܡܙܘܡܐ ܘܟܘܡܐ ܐܝܬܠܢ ܡܕܥܝܐ ܚܕ ܩܐ ܕܗܘ ܐܚܪܢܐ. ܐܗܐ ܡܢܕܝ ܪܒܐ ܨܦܝܝ ܝܠܗ، ܘܐܗܐ ܡܢܕܝ ܪܒܐ ܐܢܐ ܣܘܙܓܪܢ ܡܢܗ، ܩܕ ܕܐܟܝ ܒܬ ܦܠܛܝ، ܕܗܘܝ ܠܗܘܢ ܚܕ ܕܢܐ network ܩܐ ܓܢܗ، ܪܒܐ ܨܦܝܝ، entertainment. ܐܝܢܐ AMB focus ܩܕ ܐܝܬܠܗ ܝܠܗ ܥܠ mission statement. ܗܝܟ ܚܕ ܡܢܕܝ ܐܚܪܢܐ ܠܝܬܢ ܩܕ ܡܢ focus ܩܐ AMB ܦܠܛܐ. AMB ܟܠܝܬܐ ܝܠܗ ܥܠ ܐܩܠ ܓܢܗ، ܒܙܘܙ̈ܐ ܕܓܢܗ، ܒܚܝܠܐ ܕܓܢܗ، ܒܪܥܝܢܐ ܕܓܢܗ، ܟܠ ܚܕ ܒܬ ܦܠܚ، ܟܠ ܚܕ ܒܬ ܦܠܚ ܒAMBSAT ܗܪ ܒܠܕܘ ܫܦܝܪܐ ܕܓܢܗ. ܐܝܬ ܐܘܡܬܝ، ܐܚܟܝ ܐܘܡܬܝ. ܠܐ ܗܝܟ ܚܕ. ܚܓܫ ܐܬܢ ܟܡܨܬ ܟܠ ܕܘܢܝܐ ܩܢܝܬܐ، ܐܝܢܐ ܓܢܘܟ ܚܣܪܬܐ. ܡܘܕܝ ܩܢܝܬ؟ ܡܢܝ ܐܝܬܢ ܥܠ ܫܡܐ ܐܘܡܬܝ ܐܬܘܪܝܬܐ ܝܢ ܥܠ ܙܕܩܝ ܐܬܘܪܝܐ ܐܕܝܘܡ ܗܘܐ ܦܠܫܐ ܥܠܗ؟ ܗܝܟ ܐܢܫܐ. ܗܝܟ ܐܢܫܐ. ܥܠܢܐ ܕܓܢܢ ܗܘܝܢܐ ܪܒ ܣܡܚܝܐ ܩܐ ܓܘ ܟܝܣܢ، ܓܘ ܚܨܢ. ܒܣܦܪܚ ܥܠ ܢܘܟܪܝܐ ܐܬ ܩܕ ܝܢ ܗܝܪ. ܠܐ، ܠܝܬ. ܒܣ ܒܚܙܝܐ ܝܘܚ ܠܐܟܐ AMB ܝܠܗ ܚܕ ܕܢܐ ܝܚܝܕܝܬܐ، ܚܕ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ ܝܠܗ ܫܘܠܗ، ܫܘܪܝܐ ܝܠܗ ܩܕ ܐܚܟܝ ܙܕܩܐ ܘܒܦܘܣܩܢܐ ܕܓܢܢ ܐܚܟܝ ܐܙܠܚ ܠܩܕܡܐ، ܘܗܝܟ ܥܕܢܐ ܓܕܠܢ ܠܐ ܡܦܫܠܚ ܠܗ، ܘܗܝܟ ܥܕܢܐ ܠܐ ܒܪܟܚ، ܘܝܘܡܐ ܩܐ ܝܘܡܐ ܒܘܫ ܚܝܠܢܐ ܒܬ ܗܘܚ. ܘܐܘܡܬܐ ܒܬ ܝܕܥܐ ܡܢܝ ܒܚܝܐ ܝܠܗ ܩܬܗ. ܪܒܐ ܨܦܝܝ. ܐܝܬܠܘܟܘܢ ܗܪ ܚܕܟܡܐ ܦܘ̈ܐ ܐܡܪܚ، ܗܝܪ̈ܢܐ ܦܠܚ̈ܐ ܕAMBSAT ܠܒܕܪ ܡܢ ܟܠܝܦܘܪܢܝܐ. ܐܝܬܠܘܟܘܢ ܓܘ ܥܝܪܩ، ܡܐܟ ܕܝܕܥܢ، ܡܫܬܐܠܢܘܬܐ ܕܚܒܪܢ ܕܪܚ ܥܠ ܫܠܡܐ ܡܝܩܪܐ ܚܠܦܝ ܠܒܢܝܡܝܢ، ܘܝܕܥܢ ܐܝܬ ܗܘܐ ܠܘܟܘܢ ܢܣܝܢܐ ܕܫܩܠܝܬܘܢ ܗܘܐ ܦܣܣܐ ܡܢ ܫܘܠܛܢܐ ܬܡܐ ܩܕ ܦܠܚܝܬܘܢ ܪܘܫܡܐܝܬ AMBSAT. ܘܗܪ ܐܘܐ ܦܣܣܐ ܗܠ ܐܕܝܐ ܠܐ ܝܬܘܢ ܫܩܝܠܐ. ܐܕܝܐ ܡܫܘܪܐ ܠܘܟܘܢ ܬܚܡܘܢܐ ܫܩܠܝܬܘܢ ܠܗ ܡܢ ܒܓܕܕ، ܠܐ ܡܢ ܐܩܠܝܡܐ، ܩܕ ܡܨܝܬܘܢ ܦܠܚܝܬܘܢ. ܡܝܩܪܐ ܫܡܥܘܢ، ܗܡܢ ܪܒܐ ܐܚܢܢ ܫܚܠܢ. ܐܢܐ ܓܢܝ ܥܕܢܐ ܬܡܐ ܗܘܐ ܡܢ ܐܚܘܢܝ ܚܠܦܐܝܠ، ܚܝܫܐ ܝܘܚ ܪܒܐ ܪܒܐ ܡܢ ܡܫܬܐܠܢ̈ܐ ܕܡܕܝܢܬܐ، ܡܫܬܐܠܢ̈ܐ ܕܐܬܪܐ، ܪܒܐ ܕܪܥܢܐ ܫܩܠ ܠܢ، ܝܥܢܝ ܕܪܥܢܐ ܓܪܫ ܠܗܘܢ ܩܕ ܦܘܣܩܢܢ ܝܗܒܘܢܐ ܘܐܗܐ ܡܢܕܝ ܥܒܕܘܢܐ. ܦܪܩܬܐ ܦܪܩܬܐ ܐܡܝܪܗܘܢ ܠܐ، ܠܐ ܝܗܒܚ ܠܗ ܩܬܘܟܘܢ. ܐܝܬܐ ܐܚܢܢ ܡܓܒܘܪ ܗܘܐ ܠܢ ܐܚܪܢܐ ܗܘ ܬܪܥܐ ܕܘܪܚ ܠܗ، ܠܐ ܝܘܚ ܣܢܝܩܐ ܕܦܘܣܩܢܐ ܕKRG، ܩܕ ܐܢܝ ܩܕ ܝܢ ܦܘܣܩܢܐ ܝܗܒܝ. ܐܚܢܢ ܓܪܘܒܐ ܝܘܚ ܡܢ ܓܢܗ ܒܓܕܕ ܦܘܣܩܢܐ ܫܩܠܚ ܠܗ، ܘܟܠ ܝܠ̈ܐ ܒܢܬ̈ܐ ܕܝܢ ܒܣܦܪܐ ܝܢܐ ܩܕ ܐܗܐ ܦܘܣܩܢܐ ܐܚܢܢ ܫܩܠܚ ܠܗ، ܩܕ ܡܨܚ ܟܠ ܦܠܚܝ، ܚܓܫܚ source of income، ܝܠ̈ܐ ܕܝܢ ܡܨܝ ܦܠܚܝ، ܙܘܙ̈ܐ ܦܠܛܝ، ܒܕܗܝ ܡܨܝܬܐ، ܒܕܗܘ ܫܘܠܐ ܩܕ ܒܥܝ ܥܒܕܝ، ܟܠ ܐܢܝ ܡܢܕܝܢ̈ܐ ܒܚܢܩܐ ܝܢܐ. ܒܚܙܝܐ ܝܘܚ ܚܘܒܐ ܠܝܬܢ. ܚܘܒܐ ܒܢܝ̈ ܐܘܡܬܐ ܕܝܢ ܠܐ ܝܢܐ ܒܚܙܝܐ ܡܢ ܗܝܟ ܚܕ. ܡܢ ܗܝܟ ܚܕ. ܘܥܕܢܐ ܕܒܐܬܝܐ ܝܢܐ ܓܘ ܟܠ ܕܘܢܝܐ ܡܫܚܘܕܐ ܝܢܐ ܩܕ ܐܚܢܢ ܓܘ ܚܕ ܐܬܪܐ ܚܐܪܐ ܒܚܝܐ ܝܘܚ، ܓܘ ܕܐܗܐ ܓܪܒܝܐ، ܐܚܢܢ ܪܒܐ ܚܕܝܐ ܝܘܚ ܘܚܐܪ̈ܐ ܒܚܝܐ ܝܘܚ. ܐܢܝ ܕܘܓܠܐ ܐܚܢܢ ܟܠܗ ܓܘ AMB ܒܬ ܦܠܛܚ ܠܗܘܢ، ܘܡܢ ܡܫܬܐܠܢ̈ܐ ܓܪܓ ܛܠܒܚ ܐܬܝ ܓܘܒܝ ܩܐ ܕܐܗܐ ܐܘܡܬܐ. ܗܝܟ ܐܢܫܐ ܠܐ ܝܠܗ ܒܘܫ ܥܠܠ ܡܢ constitution ܕܐܘܡܬܢ ܐܬܘܪܝܬܐ. ܐܢ ܟܡܐ ܕܗܘܝ ܫܢ̈ܘܗܝ، ܟܡܐ ܕܕܪܓܘܗܝ ܗܘܝ ܠܥܠ، ܠܐ ܝܘܬ above the law. ܡܢ ܩܢܘܢܐ، ܡܢ constitution ܕܐܘܡܬܝ ܐܬܘܪܝܬܐ، ܗܝܟ ܚܕ ܕܪܓܝܐ ܠܐ ܝܠܗ ܒܘܫ ܠܥܠ، ܓܪܓ ܓܘܘܒ ܝܗܒܠ. ܐܢ ܠܐ ܗܘܐ ܫܡܗ، ܕܐܟܝ ܕܐܡܝܪܢ، ܠܐ ܡܒܝܐ ܫܡܐ ܝܗܒܢ، ܪܒܐ ܐܝܬܠܢ ܐܦܣܩܘܦ̈ܐ ܓܢܝܗܝ ܝܕܥܝ ܠܗ ܪܒܐ ܩܝܦܐ. ܟܡܐ ܕܝܘܬ ܩܝܦܐ، ܓܪܓ ܓܘܘܒ ܝܗܒܬ ܩܐ ܐܘܡܬܐ. ܐܢܐ ܒܥܝܢ ܡܢܘܟ ܚܕ ܚܒܪܐ، ܐܕܝܐ ܦܪܡ ܠܢ ܒܕܗܝ ܩܨܬ، ܗܡܙܡ ܠܘܟ ܒܘܬ إنه ܗܪ ܦܠܚܐ ܝܬܘܢ ܒܘܬ ܕܐܝܐ ܩܕ ܫܩܠܝܬܘܢ ܦܣܣܐ، ܒܣ ܡܢ ܒܓܕܕ، ܠܐ ܡܢ ܐܩܠܝܡܐ. ܡܢ ܐܩܠܝܡܐ ܐܚܪܢܐ ܐܝܕܬܢ ܩܘܠܐ ܝܠܗ. تمام. ܘܨܒܐ ܡܪܝܐ ܡܐܟ ܕܐܡܝܪܐ، ܐܘܪ̈ܙܐ ܒܢܬ̈ܐ ܗܘܠܗ ܗܙܪ ܩܕ ܦܠܚܝ، ܦܠܚ̈ܐ ܗܙܪ ܝܢܐ ܒܣܦܪܐ ܚܕ ܦܣܣܐ ܩܕ ܦܠܚܝ. AMBSAT ܬܗܘܐ ܦܘܠܚܢܗ ܣܗܡܐ ܙܘܕܐ ܡܢ ܐܬܪܐ، ܡܢ ܐܫܘܪ، ܡܢ ܥܝܪܩ، ܒܬ ܗܘܐ ܦܘܠܚܢܐ ܕAMBSAT ܘܠܐ ܗܪ ܒܬ ܡܟܡܠ ܡܢܕܪܫ ܡܢ ܟܠܝܦܘܪܢܝܐ ܘܡܢ ܕܘܟܢ̈ܐ ܐܚܪ̈ܢܐ؟ AMB ܒܬ ܗܘܝܐ، ܒܬ ܗܘܝ ܠܗ ܐܣܦܪ ܪܒܐ ܪܒܐ ܪ̈ܫܢܐ. ܩܕ ܐܚܪܢܐ ܥܠ ܕܒܒܐ ܕܐܘܡܬܢ ܪ̈ܫܢܐ. ܪ̈ܫܢܐ. ܐܗܐ ܚܕ ܐܘܪܚܐ ܝܠܗ، ܩܕ ܐܢ ܐܬܐ ܠܗܘܢ ܚܕ ܪܫܐ ܦܪܡܝ ܠܗ، ܗܘܝ ܠܢ 17 ܪ̈ܫܢܐ ܐܚܪ̈ܢܐ، ܩܕ ܠܐ ܡܨܝ ܦܪܡܝ ܠܗܘܢ. ܐܗܐ ܐܘܡܬܐ ܕܝܢ ܡܢ ܒܬܪ 2000 ܫܢ̈ܐ، ܓܪܓ ܚܕܟܐ ܝܠܦܐ smart ܗܘܝܐ، ܚܕܟܐ ܝܠܦܐ ܦܪܡܝܐ، ܚܕܟܐ ܒܐܘܪܚܐ، ܒܗܘܢܐ، ܠܐ ܒܐܘܪܚܐ ܕܚܝܠܐ. ܐܚܢܢ ܟܠ ܥܕܢܐ ܡܬܘܝܐ ܝܘܚ ܩܕ ܝܕܥܚ ܕܐܟܝ ܟܐ ܡܨܚ ܓܢܢ protect ܥܒܕܚ ܠܗ، ܕܪܩܘܒܠ ܕܟܠ ܚܕ ܟܟܬ ܩܕ ܥܠ ܕܒܒܐ ܕܝܢ ܒܢܝܘܗ ܝܠܗ ܩܕ ܩܐ ܕܝܢ ܬܠܚ. ܐܗܐ ܡܢܕܝ ܓܪܓ ܐܚܢܢ ܝܕܥܚ ܠܗ. ܠܝܬ ܗܡܙܘܡܐ ܒܘܬ ܓܒ̈ܐ. ܒܘܬ ܓܒ̈ܐ. ܒܘܬ ܓܒ̈ܐ، ܝܥܢܝ ܗܡܙܡܬܘܟ ܝܠܗ ܣܗܡܐ ܙܘܕܐ، ܐܕܝܐ ܗܡܙܡܬܢ ܡܢܕܪܫ، ܣܗܡܐ ܙܘܕܐ ܗܕܟܐ ܡܘܬܒ ܠܘܟ focus ܠܥܘܡܪ̈ܢܢ، ܠܥܠܢ̈ܐ ܕܥܘܡܪ̈ܢܐ. ܓܒ̈ܢ ܕܐܟܝ ܚܙܝܬ ܠܗܘܢ، ܚܙܝܬ ܠܗܘܢ ܦܠܚ̈ܐ ܝܢܐ ܗܪ ܒܗܘ ܐܘܪܚܐ ܕܠܙܡ ܦܠܚܝ ܠܗ، ܡܢܬܝܢ̈ܐ ܝܢܐ ܓܒ̈ܢ؟ ܝܥܢܝ ܗܘ ܡܢܕܝ ܕܝܘܚ ܒܣܦܪܐ ܡܢ، ܠܐ ܒܥܝܚ ܥܘܡܪ̈ܢܢ ܦܠܚܝ ܠܗ، ܓܪܓ ܓܒ̈ܢ ܦܠܚܝ ܠܗ. ܘܠܐ ܝܘܚ ܗܡܙܘܡܐ ܘܠܐ ܝܘܚ ܒܚܙܝܐ ܚܕ ܡܢܕܝ. ܗܪ ܓܒ̈ܢ ܠܐ ܝܢܐ ܡܛܝܐ، ܗܪ ܓܒ̈ܢ ܠܝܬ ܗܡܙܘܡܐ ܒܝܗ، ܣܒܒ ܠܝܬ ܟܘ ܡܢܕܝ ܩܕ ܗܡܙܡܬ ܒܝܗ، ܠܐ ܝܢܐ ܦܠܚܐ. ܡܘ ܩܨܬ ܝܠܗ؟ ܕܐܟܝ ܕܐܚܪܢܐ ܗܡܙܘܡܐ ܝܘܚ، ܐܗܐ ܟܟܐ ܦܝܫܐ ܝܠܗ ܡܘܦܠܚܐ ܪܒܐ ܪܒܐ ܫܢ̈ܐ ܩܡ ܐܕܝܐ. ܚܙܝܬ، ܥܕܢܐ ܕܚܕ ܩܨܬ ܗܘܝܐ ܟܐ ܬܢܝ، ܐܢܝ ܗܘܐ ܠܗܘܢ شيعة سني، ܐܢܓܠܣܢܝܐ ܕܪܝܘ ܝܠܗ شيعة سني، ܐܢܝ ܡܫܠܡܢ̈ܐ، ܐܚܟܝ 1500، 1400 ܫܢ̈ܐ ܩܕܡ ܐܕܝܐ، ܩܐ ܗܣܢ ܗܘܣܢ ܩܛܠ ܠܗܘܢ، ܗܠ ܐܕܝܘܡ ܝܘܡܐ ܒܥܝ ܩܛܠܝ ܐܘܝܕܠܐ. ܝܥܢܝ ܐܗܐ ܩܨܬ ܕܗܣܢ ܗܘܣܢ، ܗܠ ܐܕܝܘܡ ܝܘܡܐ ܐܡܪܐ ܟܡܐ ܥܕܢܐ ܩܕܡ ܐܕܝܐ ܝܗܘܐ. ܩܕ ܨܦܝܝ ܦܪܣܬ ܝܠܗ ܡܢ ܒܬܪ 1400 ܫܢ̈ܐ، ܐܚܢܢ ܕܡܐ ܕܗܘܣܢ ܫܩܠܚ ܠܗ ܡܢܗ. ܝܥܢܝ ܐܙܠܚ ܦܪܡܚ ܩܐ ܕܐܢܝ ܐܚܪ̈ܢܐ. ܗܠܐ ܒܥܝ ܦܪܡܝ ܪܫ ܕܐܘܝܕܠܐ. ܩܐ ܒܘܬ ܡܘ؟ 1400 ܫܢ̈ܐ ܩܕܡ ܐܕܝܐ ܡܘ ܝܠܗ ܗܘܝܬܐ. ܐܕܝܐ ܐܚܢܢ، ܗܪ ܗܘ ܡܪܥܐ ܕܪܝܘܢܐ ܓܘ ܕܝܢ، ܐܘܐ ܗܘܝܐ ܝܠܗ ܟܠܕܢܝܐ، ܐܘܐ ܣܘܪܝܢܝܐ، ܐܘܐ ܐܬܘܪܝܐ، ܐܘܐ ܐܚܪܢܐ، ܐܪܡܝܐ. ܐܕܝܐ ܐܚܢܢ ܒܥܝܚ ܟܠܢ ܦܪܡܚ ܐܘܝܕܠܐ، ܘܐܢܝ ܓܒ̈ܐ ܕܝܢ ܡܘܓܪܐ ܒܥܝ ܐܢܝ ܫܝܕܢ̈ܐ ܒܥܝ ܡܢ ܐܘܪܚܐ ܠܒܠܝ ܠܗܘܢ ܐܘܪܚܐ. ܠܐ ܡܨܝ. ܓܒ̈ܐ ܕܝܢ ܠܐ ܡܨܝ ܐܗܐ ܫܘܠܐ ܠܒܠܝ ܠܗ ܠܩܕܡܐ. ܟܘܢܟܐ ܕܟܠ ܚܕ ܥܕܬܐ ܗܕܡܗ ܒܓܪܫܐ ܝܠܗ ܠܓܒܐ ܕܓܢܗ. ܐܝܬܠܢ ܓܒ̈ܐ ܗܕܡܗ ܡܢ ܟܠܗ ܥܘܡܪ̈ܢܐ. ܡܢ ܟܠܗ، ܝܥܢܝ ܐܝܬܢ ܚܕ ܓܒܐ، ܝܕܥܚ ܠܐ ܒܘܫ ܚܕ ܓܒܐ، ܒܘܫ ܙܘܕܐ ܒܚܕ ܓܒܐ، ܐܝܬܠܢ ܗܕܡܗ ܝܢܐ ܡܢ ܥܘܡܪܐ ܕܡܕܢܚܐ، ܡܢ ܥܘܡܪܐ ܕܟܠܕܝܐ، ܡܢ ܥܘܡܪܐ ܕܣܘܪܝܝܐ ܡܢܕܪܫ. ܦܐ ܐܝܬܠܢ ܓܒ̈ܐ ܒܢܝܐ ܝܢܐ ܒܕܐܘܐ ܐܘܪܚܐ، ܘܗܘܠܗ ܡܘܚܝܕܐ ܝܢܐ ܡܐܟ ܗܕܡ̈ܐ ܓܘ ܕܐܢܝ ܓܒ̈ܐ. ܠܐ، ܐܢܝ ܠܝܬܢ. ܐܝܬܠܢ ܓܒ̈ܐ. ܠܐ، ܗܕܟܐ ܡܢܕܝ ܠܝܬܢ. ܠܐ، ܝܡܨܢ ܬܚܪܢ ܫܡܢ̈ܐ. ܠܐ، ܦܚܠܬܐ ܐܚܪܢܐ ܬܢܚ. ܐܚܢܢ ܒܐܡܘܢܐ ܐܙܠܚ، percentage. ܥܕܢܐ ܕܗܡܙܘܡܐ ܝܘܚ ܐܢܝ ܓܒ̈ܐ ܐܝܬܢ ܓܘܗ ܗܕܡ̈ܐ ܦܪ̈ܝܫܐ ܦܪ̈ܝܫܐ، ܐܢ ܐܬ ܥܠ percentage ܫܡܥܬ ܓܫܩܬ ܥܠܗ، ܚܕ percentage ܪܒܐ ܠܬܚܬ. ܗܕܡ̈ܐ ܕܐܗܐ ܥܕܬܐ، ܥܕܢܐ ܕܒܣܢܝܐ ܝܢܐ ܩܐ ܕܐܗܐ ܓܒܐ، ܐܕܝܐ ܐܚܢܢ 10 ܕܢ̈ܐ ܡܢ ܕܐܗܐ ܥܕܬܐ ܚܝܫܢܐ ܬܡܐ، ܐܢܝ ܐܚܢܢ ܡܘ ܒܥܝܬ ܥܒܕܝ، ܡܘ ܒܥܝܬ ܐܢܝ. ܠܝܬ ܠܗܘܢ ܚܕ ܚܝܠܐ. ܐܗܐ ܚܣܢ ܚܘܣܝܢ، ܐܗܐ ܫܝܥܐ ܣܘܢܝ، ܗܪ ܐܢܝ ܐܟܟ̈ܐ ܕܩܕ ܡܘܬܒܢܐ ܒܪܝܘܢܐ ܩܐ ܕܝܢ divide ܥܒܕܝ ܘcontrol ܥܒܕܝ ܠܢ ܘܐܢܝ ܗܘܝ ܩܠܒܢ̈ܐ، ܐܕܝܐ ܗܘܝܬ ܠܗ ܥܘܡܪ̈ܢܐ ܕܝܢ. ܡܓܠ ܠܐ ܝܘܚ ܗܡܙܘܡܐ ܒܣ ܩܐ ܡܫܝܚܐ. ܐܕܝܐ ܐܢܝ ܟܠܕܝ̈ܐ ܐܬܐ ܠܗܘܢ، ܪ̈ܗܘܡܝܐ ܐܬܐ ܠܗܘܢ، ܓܪ̈ܝܟܢܝܐ ܐܬܐ ܠܗܘܢ، ܐܘܪܘܣܢܝ̈ܐ ܐܬܐ ܠܗܘܢ، ܟܠ ܚܕ ܩܐ ܓܢܗ ܚܕ ܕܢܐ ܥܕܬܐ ܦܬܚ ܠܗ. ܐܚܢܢ، okay، ܐܚܢܢ ܕܐ ܚܕ ܕܢܐ ܥܕܬܐ ܐܝܬܠܢ. ܐܕܝܐ ܒܝܕܥܝܐ ܟܡܐ ܥܕܬ̈ܐ ܐܝܬܠܢ، ܐܝܬ ܦܪܣܒܝܬܪܝܐ. ܩܐ ܕܝܝ ܟܕ ܠܗܘܢ ܚܕ ܓܗܐ ܬܐ ܓܘ ܕܐܗܐ ܥܘܡܪܐ. ܐܢܐ ܐܡܝܪܝ، ܐܢܐ ܐܙܢ ܕܥܘܡܪܐ ܠܐ ܝܘܢ. Please ܬܐ. ܚܝܫܚ ܬܡܐ. ܒܙܡܪܐ، ܒܪܩܕܐ، ܐܡܪܐ ܐܕܝ ܐܢܕܝ ܥܠ ܪܝܕܐ ܟܦܠܐ، ܐܢܕܝ ܥܠ ܪܝܕܐ ܟܦܠܐ، ܪܣܬܐ. ܐܢܫܐ، ܐܢܐ ܠܐ ܝܘܢ ܐܬܝܐ ܠܐܟܐ ܪܩܕܢ، ܡܘ ܝܠܗ ܩܨܬ؟ ܒܝܕܥܝܐ، ܗܝܡܢܘܝܬ̈ܐ ܕܝܢ، ܐܢܐ ܠܝܬ ܠܝ ܗܝܟ ܚܕ ܕܪܩܘܒܠܝܘܬܐ ܡܢ ܗܝܟ ܚܕ ܦܨܠܐ ܗܝܡܢܘܬܐ. ܐܢ ܒܥܝܬ ܙܩܕܬ ܟܐܦܐ، ܚܘܫ ܙܩܘܕ ܟܐܦܐ. ܐܢ ܒܥܝܬ ܙܩܕܬ ܐܠܗܐ ܐܫܘܪ، ܚܘܫ ܙܩܘܕ ܐܠܗܐ ܐܫܘܪ. ܐܢ ܒܥܝܬ ܙܩܕܬ ܡܘܚܡܕ، ܚܘܫ ܙܩܘܕ ܡܘܚܡܕ. ܫܘܠܐ ܠܝܬ ܠܝ، ܐܝܢܐ ܐܘܡܬܐ ܕܝܝ ܓܪܓ ܦܪܩܐ ܡܢ ܕܐܗܐ ܛܘܦܢܐ ܕܩܕ ܓܘܗ ܝܘܚ. ܝܠܢ ܦܪܩ ܠܗܘܢ، ܝܠܢ ܒܢܬܢ ܬܠܝܩ ܠܗܘܢ. ܐܚܢܢ ܗܠ ܝܬܝܒܚ ܒܟܝܐ ܒܪܝܫܐ ܕܡܘܕܝ؟ ܐܗܠܐ. ܗܡܙܡܬܐ ܠܐ ܝܠܗ، ܠܐ ܣܒܚ ܡܢܗ. ܠܐ ܣܒܚ، ܠܐ. ܗܡܙܡܚ ܘܪܚܬܐ ܝܠܗ ܪܒܐ ܪܒܐ، ܘܕܝܠܢ ܐܝ ܥܕܢܐ ܕܗܡܙܡܚ ܒܘܬ ܬܘܕܝܬܐ ܘܥܘܡܪ̈ܢܐ ܘܩܛܪ̈ܐ ܕܐܬܝܠܗ ܒܝܠ ܕܥܡܢ. ܟܠܗ ܒܣ، ܐܙܝܠܗ ܓܘ ܓܗܢܡ. ܝܐ ܡܢ، ܐܢܐ ܚܕܝ ܪܒܐ ܕܗܡܙܘܡܚ ܡܢܘܟ ܗܕܟܐ، ܘܗܝܒܝܢ AMBSAT ܕܥܪܐ ܒܚܝܠܐ ܒܘܫ ܙܘܕܐ ܡܢ ܩܕܡܬܐ، ܘܗܪ ܦܝܫܐ ܟܘܟܒܐ ܠܓܠܓܢܐ ܒܕܐܝܐ ܐܘܡܬܐ. ܦܘܠܚܢܢ، ܡܐܟ ܕܐܡܝܪܐ، ܓܪܓ ܗܘܐ ܡܘܪܝܙܐ ܚܛܪ ܗܘ ܢܝܫܐ ܩܕܡܝܐ ܕܝܢ ܝܠܗ ܩܝܡܬܐ ܕܐܫܘܪ، ܚܝܠܐ ܕܐܫܘܪ، ܚܝܠܐ ܕܐܘܡܬܐ ܐܫܘܪܝܬܐ، ܐܘ ܚܕ ܡܢܕܝ ܚܩܪܚ ܠܗ ܘܛܠܒܚ ܠܗ ܠܐ ܒܣ ܡܢ AMBSAT، ܛܠܒܚ ܠܗ ܡܢ ܟܠܗ media ܕܥܡܢ، ܛܠܒܚ ܠܗ ܡܢ ܟܠܗ ܓܒܢ، ܘܛܠܒܚ ܠܗ ܡܢܕܪܫ ܡܢ ܟܠܗ ܥܘܡܪ̈ܢܢ ܕܗܘܝ ܣܢܕܢ̈ܐ، ܠܐ ܗܘܝ ܪ̈ܝܫܢܐ ܩܐ ܦܠܝܛܐ، ܕܗܘܝ ܣܢܕܢ̈ܐ. ܐܢ ܐܝܬܠܘܟ ܚܒܪܐ ܐܚܪܝܐ ܕܐܡܪܬ ܠܗ ܩܡ ܚܬܡܚ ܠܗ ܚܘܪܙܢ، ܒܬ ܗܘܚ ܪܒܐ. ܗܡܢ ܒܚܕ ܡܘܓܒ ܬܢܝ ܚܕ ܐܝܩܪܐ ܪܒܐ ܪܒܐ ܓܘܪܐ ܐܗܐ ܚܒܪܐ ܬܢܘܝܐ ܝܘܢ. ܗܝܟ ܥܕܢܐ ܠܐ ܝܘܢ ܦܫܝܡܐ ܒܡܠܝܘܢ̈ܐ ܕܘܠܪ̈ܐ ܩܕ ܐܚܢܢ ܡܘܬܝ ܠܢ ܩܐ AMB، ܘܗܝܟ ܥܕܢܐ ܠܐ ܝܘܢ ܦܫܝܡܐ ܥܠ ܕܐܗܐ ܢܣܝܢܐ ܩܕ ܐܚܢܢ ܩܢܝܐ ܝܘܚ. ܪܒܐ ܪܒܐ ܒܚܕ ܠܒܐ ܪܒܐ ܫܚܝܢܐ ܒܥܝܢ ܬܢܢ ܩܕ ܐܗܐ ܐܘܡܬܐ ܒܘܫ ܪܒܐ ܒܥܝܐ ܠܢ، ܥܕܢܐ ܕܚܙܐ ܠܢ ܓܘ ܡܘܕ ܢܘܪܐ ܕܘܠܗ ܒܩܝܕܐ، ܘܒܚܝܠܐ ܕܡܪܝܐ، ܐܕܝܐ ܓܗܐ ܬܪܝ ܩܕ ܒܬ ܐܬܚ، ܒܝܗܒܚ ܦܣܣܐ ܩܐ ܟܠ ܕܐܢܝ ܥܠܢܢ ܚܕܐ ܓܗܐ ܐܚܪܬܐ. ܒܬ ܕܥܪܝܬܘܢ ܡܢ ܚܠܛܐ، ܝܢ ܐܘܡܬܐ ܒܬ ܕܝܢܐ ܠܘܟܘܢ ܪܒܐ ܚܪܒܐ. ܐܘܡܬܐ ܐܗܐ ܓܗܐ ܠܐ ܝܠܗ ܐܝܟ ܗܝ ܐܘܡܬܐ ܕܩܕ ܐܚܢܢ AMB ܕܥܒܝܪܐ ܠܢ. ܥܕܢܐ ܕAMB ܦܬܝܚܐ ܠܢ، ܐܘܡܬܐ ܝܠܗ ܚܕܐ ܦܪܝܫܬܐ ܐܘܡܬܐ. ܒܬ ܕܝܢܐ ܘܒܬ ܟܠ ܚܕ ܡܢܕܝ ܒܬ ܦܐܫ ܡܘܚܙܝܐ ܘܡܘܕܥܝܐ. ܩܕ ܝܕܥܐ ܐܘܡܬܐ ܡܢܝ ܝܠܗ ܒܟܝܢܐ ܕܩܬܗ، ܡܢܝ ܝܠܗ ܣܟܝܢܬܐ ܡܟܝܢܐ ܕܐܠܗ. ܐܗܐ ܝܠܗ ܩܕ ܚܕܐ ܓܗܐ ܐܚܪܬܐ ܩܐ ܟܠ ܕܐܢܝ ܥܠܢ̈ܐ ܦܣܣܐ ܒܝܗܒܚ ܩܕ ܬܘܒܝ ܘܕܥܪܝ ܥܠ ܐܘܪܚܐ ܢܓܒ، ܥܠ ܕܗܝ ܐܘܪܚܐ ܕܩܕ ܓܪܓ ܗܘܝ ܐܠܗ ܒܪܫܐ. ܐܢ ܠܐ، ܥܕܢܐ ܕܓܢܗ ܚܙܐ ܠܗ ܓܘ ܒܚܫܒܢ ܚܕ ܠܐ ܫܦܝܪܬܐ ܕܘܟܬܐ. ܒܣܝܡܐ ܪܒܐ ܡܝܩܪܐ ܢܝܢܘܣ، ܐܝܬ ܠܝ ܐܝܩܪܐ ܠܚܝܠܘܟ، ܚܝܠܘܟ ܝܠܗ ܚܩܪܢܐ ܪܒܐ ܪܒܐ، ܐܘܦܢ ܒܠܟܐ ܠܐ ܗܘܢ ܪܙܝ ܡܢܗ، ܒܠܟܐ ܐܝܬܢ ܪܒܐ ܠܐ ܝܢܐ ܪܙܝ ܡܢܗ، ܒܣ ܚܝܠܐ ܝܠܗ ܘܒܝܠܐ ܕܥܡܢ ܝܠܗ ܘܚܩܪܚ ܠܗ، ܐܢ ܐܬܐ ܠܗ ܢܝܫܐ ܝܠܗ ܨܒܘܬܐ ܕܥܡܢ، ܗܝܪܬܐ ܕܥܡܢ، ܗܢܝܢܐ ܕܥܡܢ، ܐܘܐ ܢܝܫܐ ܕܨܒܐ ܡܪܝܐ ܫܒܘܩ ܡܛܐ ܠܚܪܬܐ ܕܐܟܝ ܕܒܥܝܬ ܐܢܬ، ܐܢ ܐܬܐ ܠܗ ܗܘ. ܘܐܢ ܠܐ ܝܠܗ ܗܘ ܡܢܕܪܫ، ܐܚܢܝ ܬܡܢܢ ܐܟܐ ܒܐܘܪܚܐ ܕAssyria TV ܒܕܐܘܐ ܚܘܪܙܐ، ܐܚܢܝ ܡܗܘܡܙܡ ܠܢ، ܐܢ ܐܝܬܢ ܐܢܫ̈ܐ ܕܪܩܘܒܠ ܕܐܝܐ ܗܡܙܡܬܐ ܘܒܥܝ ܚܙܝ، ܒܥܝ ܐܝܬ ܠܗ ܚܕ ܪܥܝܢܐ ܐܚܪܢܐ ܒܥܝ ܗܡܙܡܝ ܠܗ، Assyria TV ܦܬܝܚܬܐ ܝܠܗ ܩܕ ܟܠ ܚܕ ܕܒܥܐ ܕܝܗܒܐ ܪܥܝܢܐ ܡܢܕܪܫ، ܐܚܢܝ ܗܙܪ ܝܘܚ ܐܡܝܢܐܝܬ. ܒܣܝܡܐ ܪܒܐ ܡܝܩܪܐ ܢܝܢܘܣ. ܒܣܝܡܐ ܐܚܬܘܟܘܢ. ܘܒܛܠܒܐ ܚܕ ܡܢܬܝܬܐ ܘܟܘܫܪܐ ܛܠܘܟ، ܘܕܝܪܬܘܟ ܒܫܝܢܐ ܠܐܬܪܐ. ܒܣܝܡܐ، ܒܣܝܡܐ ܪܒܐ. ܚܙܝܢ̈ܐ ܡܘܚܒ̈ܐ، ܐܘܐ ܝܗܘܐ ܚܘܪܙܢ ܕܐܕܝܘܡ، ܚܕܐ ܓܗܐ ܐܚܪܬܐ ܒܬ ܡܕܟܪܢ، ܥܒܘܕܘ share، ܥܒܘܕܘ like، ܥܒܘܕܘ subscribe ܠܚܘܪܙܢ ܒܐܘܪܚܐ ܕFacebook، ܒܐܘܪܚܐ ܕYouTube، ܟܠ platform ܕܦܠܚܚ ܒܝܗ، ܦܠܘ ܠܢ ܐܝܐ ܗܝܪܐ ܪܒܐ ܩܐ ܡܛܝܬܐ ܕܩܠܐ ܩܐ ܟܠ ܥܡܢ ܒܟܠ ܕܘܟܬܐ ܓܘ ܕܘܢܝܐ. ܒܣܝܡܐ ܪܒܐ ܕܦܝܫ ܠܘܟܘܢ ܡܢܢ ܗܠ ܚܪܬܐ ܕܐܘܐ ܚܘܪܙܐ، ܘܗܠ ܚܘܪܙܐ ܐܚܪܢܐ ܛܠܒܚ ܠܘܟܘܢ ܝܘܡܢ̈ܐ ܒܣܝܡ̈ܐ ܘܬܡܪܚ ܠܘܟܘܢ ܦܘܫܘܢ ܒܫܝܢܐ.